โอกาสขอโอกาสแต่คณะสงฆ์ถวายความเคารพแด่พระมหาเถระในวันนี้เป็นวันที่เราทั้งหลายจะได้โอกาสฟังพระธรรมจากมันเตเรศยาดอซึ่งจะได้เมตตาแสดงธรรมเป็นประจำทุกวันพระวันนี้เช่นกันเป็นวันพระแรกในพรรษาที่จะมีการแสดงธรรมลำดับขั้นตอนทั้งหลายที่เราจะได้ร่วมกันให้เกิดความพร้อมเพรียงนั่นก็คือเบื้องต้นเมื่อพระมหาเถระมันเดเรศยาดอได้นั่งเรียบร้อยแล้วบนอาสงพระสงฆ์ทั้งหลายเฉพาะพระภิกษุก็จะได้กราบถวายความเคารพก่อนหากมีเครื่องสักการะก็จะได้ถวายเครื่องสักการะแล้วก็ให้กราบเมื่อพระสงฆ์กราบเรียบร้อยแล้วสามเณรก็จะกราบถวายความเคารพเป็นอันดับที่สองต่อจากนั้นก็จะเป็นอุบาสกอุบาสิกาซึ่งก็คือศิยาเลแม่ชีและสาธุชนทั้งหลายที่ได้มาร่วมฟังธรรมเมื่อกราบเสร็จเรียบร้อยดังนี้แล้วคณะผู้ศรัทธาทั้งหลายก็จะได้อาราธนาเป็นอันดับสืบต่อไปดังนี้พระมหาเถระก็จะได้โอวาทธรรมเป็นลำดับด้วยความเมตตาเป็นอันดับต่อไปนั้นบัดนี้ถึงเวลาที่สมควรที่จะได้รับความเมตตาจากพระมหาเถระก็ขอกราบอาราธนาพระสงฆ์พระภิกษุล้วนได้กราบถวายความเคารพแด่พระมหาเถระผู้มาแสดงธรรมให้พวกเราทั้งหลายด้วยความเมตตานะตอนนี้ขอกราบอาราธนาครับဒီနေ့1300ဘယ်လောက်လဲ83ခုဝါစုဝါဒုတိယဝါစုလပ်ပြီးကျော်8ရက်ပေါ့နော်8ရက်နေတဲ့ဘုရဦးနေပေါ့နော်ဒါမြတ်စွာဘုရားဟောတဲ့မဟာသတိပဋ္ဌာန်တော်မူလပါဏာတပါဠိတော်မှာလာတဲ့မဟာပဋိဌာန်တော်ကိုမြတ်စွာဘုရားဟောတဲ့အတိုင်းမြတ်စွာမဟာသတိပဋ္ဌာန်တော်ကြီးကိုဟောပါမယ်ကျင့်စဉ်တွေစုံတဲ့မဟာသတိပဋ္ဌာန်တရား၄ပါးပေါ်တဲ့အောင်မဟာသတိပဋ္ဌာန်တော်ကိုဟောပါမယ်နော် Today is Wednesday, August 9, 2023. Today I will be talking about Mahasatipatthana Sutta, the four basic foundations of mindfulness Sutta. ขอโอกาสครับขออนุญาตแปลครับท่านเซียดอก็กล่าวว่าวันนี้เป็นวันพุธที่9สิงหาคมต่อไปจะเป็นการแสดงธรรมเรื่องมหาสติปัฏฐานสูตรแล้วก็จะแสดงเกี่ยวกับสติปัฏฐาน4ครับတရားပိုင်ရှင်ဖြစ်တဲ့တရားသာနော်ဘုရားဒီတရားကိုပိုင်ရှင်ဖြစ်တဲ့မြတ်စွာဘုရားအားပလင်ဖွင့်သောအပြင်မြတ်စွာဘုရားအားရှိခိုးတာပါပဲနော်ဗုဒ္ဓဘာသာတွေမှာကုသိုလ်လေးလုပ်တိုင်းလုပ်တဲ့ဘုရားကိုဥတည်နမောတတ္တကျမ်းစာရေးတယ်နမောတတ္တကိုနမောတတ္တနဲ့ရှိခိုးကြတာပါပဲဒါဘုရားရှိခိုးတယ်ဒါကြောင့်နမောတတ္တပရမနော်နမောတတ္တမယိုးနိုင်တဲ့ဘုရားနမောတတ္တဘုရားရှိခိုးမြတ်ဘုရားကိုမြတ်စွာဘုရားအားတရားပိုင်ရှင်ဖြစ်တဲ့မြတ်စွာဘုရားအာနမောတတ္တသုံးခုနဲ့အားလုံးပဲရှိခိုးကြရအောင် Sayadaw says, let's pay respect to the Buddha, the owner of Dhamma, by reciting Namo Tassa 3 times. ต่อไปก็จะเป็นการนิมนต์ทุก
คณะสงฆ์แล้วก็อุบาสกอุบาสิกาให้กล่าวนะโมตัสสะเพื่อแสดงความเคารพต่อพระบรมศาสดา3 ครั้งครับนะโม นะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะพระก็ရှိခိုးပြီးဒါကြောင့်မို့စိရန်တိဋ္ဌတုတရမောတရမောတရမသုံးပြသာသနာတိတရမောပရိယတိသာသနာပရိပတ်တိသာသနာပရိဝေဒသာသနာတိတရမောသီလသာသနာသမာဓိသာသနာပညာသာသနာတိစိရန်စိရကာလံနိဗ္ဗာန်ရတဲ့ထအောင်ကာလကြာအောင်တိဋ္ဌတုထိုင်နိုင်ငံ၌နေကြကုန်သောဥပဒကဥပဒကရှင်လူအပေါင်း၌ရှင်အပေါင်းလူအပေါင်း၌တိဋ္ဌတိတည်ပါစေတည်းဗုဒ္ဓသာသနာစိရန်တိဋ္ဌတုမဟုတ်ဘုသုဒဗုဒ္ဓစိရန်တိဋ္ဌတုတတ္တမောစိရန်တိဋ္ဌတုတတ္တမောဒါပါပဲဆရာတော်စေจิรันทิสตุสัตตโมสัตตโม three types of sattama Buddha Dhamma Sila Samadhi Panya Pariyati Paripati Pariveda 3 types of Buddha Sasana may last long may sustain for a long time here in the land of Thailandขออนุญาตแปลขอโอกาสแปลครับสำหรับเซียดอก็ได้กล่าวว่าในการที่พวกเราได้กล่าวนะโมตัสสะ3 ครั้งเนี่ยก็เป็นการแสดงความเคารพต่อสิกขา3ก็คือศีลสมาธิปัญญาและเป็นการบูชาปริยัติธรรมปฏิบัติธรรมขอบุญนี้โปรดนำให้ศาสนาเนี่ยอยู่ยั่งยืนนานในประเทศไทยครับပိဋကတ်သုံးပုံမြတ်စွာဘုရားဟောတယ်မြတ်စွာဘုရားဟောတဲ့တရားတော်တွေကိုမပြောက်ပြတ်ဖို့ရအတွက်ခေါ်ဟာကနော်တုတ်တန်တိုင်းတုတ်တိုင်းတိုင်းမှာကတော့ဧဝံမေတုတံကစတယ်ဧဝံမေတုတံဧကံပတမယံဘဂဝံကုရုတုဝိဟရတိကမ္မတဓမ္မနာမကုရုဏာနိကမောတတရခောဘဂဝါဘိက္ခုနာအမန္တေတိဘေကဝတိပါရန္တေတိတေဘိက္ခုဘဂဝါတော်ပစ္စသောတုံဘဂဝါဣဒရောစာအစရှိသောတတိပဋ္ဌာနာသုတ်တံဒေသနာတော်ကြီးကိုမြတ်စွာဘုရားဟောပါတယ်အဲ့ဟောရတော့ခေါ်ဧဝံမေတုတံကဧဝံမေတုတံကစပါတယ်နော် Sarah says every Buddhist discourse every Buddhist sermon usually starts with Evam Sutta. This means thus in this way I have heard. In this way I have heard. So this is a way every sermon, every sutta, every discourse of the Buddha starts. ขออนุญาตแปลนะครับท่านก็กล่าวว่าในการแสดงพระสูตรมหาสติปัฏฐานสูตรนี้ก็จะเหมือนกับพระสูตรอื่นๆก็คือจะเริ่มต้นด้วยคำว่าเอวเมสุตังแสดงว่าเป็นพระธรรมที่ท่านพระอานนท์ได้จดจำการแสดงพระธรรมของพระบรมศาสดาไว้ครับเอวเมตุตังကပထမသံဃာရဏတင်ဘုရားပြိဋိဘံဇာလက်ပြီးတော့3လအကြာမှာနော်မရှင်မာကတ္တပအစရှိသောမထေကျော်မထေရကဘုရားရဲ့ပိဋကတ်သုံးပုံတွေကိုမပြောက်ပြတ်ဖို့ရအတွက်သံဃာရဏတင်ထားခဲ့တယ်သံဃာရဏတင်နာကခောကအလုံးကိုပိဋကတ်သုံးပုံကိုစုပေါင်းရွှေ့ဆောင်တာသံဃာရဏတင်နာခေါ်ပေါ့သိသိထားတာပေါ့ဘုရားရဲ့ပရိကသုံးဖို့ဆိုတဲ့ပရိယတ္တိသာသနာပရိပတ်တိသာသနာပရိဝေဒသာသနာတွေမပြောက်ပြအဓိကကပရိယကအရေးကြီးလို့ဒီကျင့်စဉ်တွေမြတ်စွာဘုရားဟောတဲ့တရားတော်ကိုပိဋကသုံးပုံကိုပါလို့တယ်လေပထမသံဃာရဏတင်တယ်အဲ့ပထမသံဃာရဏတင်မှာဧဝံမေတုတံဗန္တိကတ္တပအရှင်ဘုရားကတ္တပယဣဒံသုတ်တံဣမဟာတတိပဋ္ဌာနာသုတ်တံဒေသနာတော်ကို
မေမယာတိပိတောအနန္တာတိဘဂဝတောမြတ်စွာဘုရား၏သမုဂ္ဂအနှင်းမြောက်ထံတော်မှဧဝံဤသို့သူတံကြာနာမှတ်သားဆောင်ထားလိုက်ရပါ၏မြတ်စွာဘုရားဟောတဲ့တရားတွေကိုရှင်အနန္ဒကအမြဲတမ်းဓမ္မဘာနကာရိကဖြစ်တော့ရှင်မာကတ္တဗကနေရှင်အနန္ဒဒီသုတ်တံဘု து ဟောတယ်လေလို့မေးတဲ့အခါမြတ်စွာဘုရားကရှင်အနန္ဒရှင်ကတ္တဗကမေးတဲ့အခါရှင်အနန္ဒကဧဝံမေတုတံနဲ့ဖြေတဲ့စကားပါပဲနော် The history of Eome Sutta, Sayadaw says, after the Buddha disappeared into Nibbana, after the Buddha's cessation, after Buddha had passed away, 3 months, there was a Buddhist council, the first and foremost Buddhist council, which is called Pattama Sangayana. At the time, Bhikkhu Ananda told like that, said like that, Eome Sutta, it means Bande Mahākassapa, I have heard this sermon, this sutta from Buddha in this way. So this is a history of Eome Sutta. It is recorded since the first Buddhist council, Pattama Sangayana. ขออนุญาตแปลขอโอกาสแปลครับในหลังจากที่พระบรมศาสดาเสด็จดับขันธ์ปรินิพพานไปแล้ว3 เดือนได้มีการปฐมสังคายนาครั้งแรกโดยท่านพระมหากัสสปะเป็นประธานในที่นั้นเนี่ยท่านพระอานนท์ก็จะกล่าวคำว่าเอวเมสุตังซึ่งเป็นคำกล่าวว่าขอกราบเรียนต่อท่านพระมหากัสสปะข้าพเจ้าได้ฟังจากพระบรมศาสดามาอย่างนี้เป็นต้นครับเอกันสเปียบกวากุรุตุวิหรติกัมมัตตธัมมนามกุรุณันนิกโมกุรุတိုင်းသားယဟန်တော်တွေကိုဟောပါတယ်နော်အတူချုပ်ကတော့ကုရုတိုင်းနဲ့နေကုံသောယဟန်တော်တွေကတော့ကုရုဏန္ဒီကမောတတ္တရကောဘဂဝါဘိက္ခုကုရုတိုင်းသားယဟန်တော်တွေကိုဟောတယ်လို့ပဲဒါကတရားအဟောကတရားနာတဲ့ပုဂ္ဂိုလ်တွေကိုညွှန်ပြတာပါပဲနော် The second thing you need to know is which to whom was this sutta delivered by the Buddha. There was a province called Kuru, Kamasa Dhamma. There was a province, there was a town, Kuru. The Buddha delivered this, Buddha taught this Dhamma talk to the people, to the residents of Kuru province. เรื่องต่อไปขอโอกาสขออนุญาตแปลครับเรื่องต่อไปก็คือเอกังสมัยภควาคือในมหาสติปัฏฐานสูตรนี้แสดงต่อใครคำตอบก็คือว่าแสดงที่กรุกัมมาสะนะซึ่งอยู่ทางเหนือของประเทศอินเดียแสดงต่อใครพระสูตรนี้แสดงต่อประชาชนทั่วไปครับกุรุတိုင်းနဲ့နေကုံသောယဟန်တော်တတ္တရခောဘဂဝါဘိက္ခုနာအမန္တိတိအဲ့ကုရုတိုင်းနဲ့နေကုံသောကမ္မတရွာကြီးမှာနေတဲ့ယဟန်တော်တွေကိုမြတ်စွာဘုရားကခေါ်လိုက်တယ်ဘိက္ခောလို့ခေါ်လိုက်တယ်ယဟန်တို့လို့ခေါ်လိုက်တယ်ပရန္တိဘုရားလို့ခေါ်တယ်တေဘိက္ခုထိုယဟန်တော်တွေမြတ်စွာဘုရားဤစကားတော်ကိုနားထောင်တယ်ဒါကြောင့်မြတ်စွာဘုရားတရားဟောတော့မယ်ဆိုရင်အလုံးကိုတတိကောင်းဖို့ရအတွက်မြတ်စွာဘုရားကယဟန်တော်တွေကိုခေါ်လိုက်တာပါပဲเนาะ Buddha called the listeners of Dhamma talk Bhikkhu. It means disciples of Buddha or followers of the Dhamma.
ขออนุญาตแปลครับในคำต่อไปก็คือคำว่าอามันเตสินะครับพระบรมศาสดาเนี่ยได้กล่าวเรียกผู้ฟังทั้งหลายซึ่งก็เป็นพุทธบริษัท4ครับเบโกนิพพานติภิกขุภควาโตปิสสะโตภควาอิตารวสาမြတ်စွာဘုရားတရားဟောပြီးဧကယနောအယံဘိက္ခွေမေကောတတ္တနံဝိတုဒ္ဓိယသောကပတိဒေဝနန္တမတိကမာယဒုက္ခဒေါမနတနံအတ္တကမာယညာတအဓိကမာယနိဗ္ဗာနတ္တသစ္စိကရိယာယယရိဒံသတ္တရောတတိပဋ္ဌာနာလို့မြတ်စွာဘုရားကတတိပဋ္ဌာန်တရားပွားများခြင်းရဲ့အကျိုးတွေကိုဟောပါတယ်အဲ့ဒီမြတ်စွာဘုရားတတိပဋ္ဌာန်ပွားရင်ဒီလိုအကျိုးတွေရတယ်လို့ဆိုပြီးတော့အကျိုးတွေကိုမြတ်စွာဘုရားတတိပဋ္ဌာန်ပွားခြင်းလာအောင်ဒါမြတ်စွာဘုရားတတိပဋ္ဌာန်ပွားခြင်းရဲ့အကျိုးတရားတွေကိုမြတ်စွာဘုရားဟောပါတယ် The Buddha starts his sermon with Ekayano Yam Bhikkhave, etc. This means they are the results of meditating on Satipatthana meditation. So the Buddha starts his sermon with the results of Satipatthana meditation in order to encourage the meditators. ขออนุญาตแปลนะครับในพระสูตรนี้ก็มีคำต่อไปเป็นเอกายนังวิสุทธิยาเป็นต้นแปลว่าดูกราภิกษุทั้งหลายหนทางนี้เป็นทางที่ไปอันเอกเพื่อความบริสุทธิ์ของเหล่าสัตว์เพื่อล่วงความโศกและปริเทวะเพื่อความดับสูญแห่งทุกขโทมนัสเพื่อบรรลุธรรมที่ถูกต้องเพื่อทำให้แจ้งซึ่งพระนิพพานเป็นต้นครับအကျိုး၅ပါးကိုမြတ်စွာဘုရားဟောတယ်နံပါတ်1အကျိုးကတော့တတ္တနာဝိတုဒ္ဓိယအယံမကောဤတတိပဋ္ဌာန်တရား၄ပါးသည်အယံတတိပဋ္ဌာန်တော်ဤတတိပဋ္ဌာန်တရား၄ပါးသည်အယံမဂ္ဂင်ကောအယံမဂ္ဂင်၈ပါးအကျင့်တဲ့အဓိကတော့ဗောဓိပက္ခယ39ပါးနိဗ္ဗာန်ရောက်ကြောင်းဖြစ်တဲ့အကျင့်သည်တတ္တနံတတ္တဝါတို့ဤဝိတုဒ္ဓိယကိလေသာစင်ကြယ်ဖို့ရနိဗ္ဗာန်ရောက်ဖို့ရအတွက်ဒါကမြတ်စွာဘုရားဒီတတိပဋ္ဌာန်တရားပွားရင်ကိလေသာတွေစင်ကြယ်ပြီးတော့နိဗ္ဗာန်ထီအောင်ရောက်နိုင်ပါတယ်လို့တတ္တနံဝိတုဒ္ဓိယကိလေသာတွေစင်ကြယ်မှနိဗ္ဗာန်ရမှာမို့လို့ကိလေသာတွေစင်ကြယ်ဖို့ရအတွက်မြတ်စွာဘုရားဒီတတိပဋ္ဌာန်တွေပွားရင်ကိလေသာတွေစင်ကြယ်မယ်ကိလေသာတွေစင်ကြယ်နိဗ္ဗာန်ရမယ်ဆိုတော့နိဗ္ဗာန်ရဖို့ရတဲ့ကိလေသာတွေစင်ကြယ်ခြင်းအကျိုးရှိတဲ့မို့လို့တတိပဋ္ဌာန်တရားပွားများရင်ကိလေသာစင်ကြယ်ကိလေသာတတိပဋ္ဌာန်တရားပွားများတဲ့အတွက်ကြောင့်ကိလေသာကုန်မယ်ကိလေသာစင်ကြယ်နိဗ္ဗာန်ရမယ်အဲနိဗ္ဗာန်ရဖို့ရအတွက်ဒီတတိပဋ္ဌာန်ပွားရင်ဒါအကျိုးနိဗ္ဗာန်ကိလေသာကုန်ခြင်းရဲ့အကျိုးတွေကိုရနိုင်ပါတယ်လို့တတ္တနာဝိတုဒ္ဓိယဆိုတဲ့ကိလေသာစင်ကြယ်ဖို့ရအတွက်တတိပဋ္ဌာန်ပွားတဲ့ပုဂ္ဂိုလ်ကကိလေသာစင်ကြယ်ခြင်းဘာလို့ရမှာလဲတတိပဋ္ဌာန်ပွားမယ်တတိပဋ္ဌာန်ပွားရင်ကိလေသာစင်ကြယ်မယ်ကိလေသာစင်ကြယ်နိဗ္ဗာန်ရမယ်ဒါကြောင့်မလို့တတိပဋ္ဌာန်ပွားတာနဲ့ကိလေသာစင်ကြယ်တာနဲ့အဲ့ဒါအရေးကြီးပါတယ်နံပါတ်1အကျိုးရဖို့ရအတွက် The first benefit, the first result of Satipatthana meditation is purification of beings. Purification from what? Purification from kilesa, purification from defilements. So this is the first benefit of meditating on Satipatthana. It is also, in a sense, purification is nibbana. So the first benefit is to attain nibbana. You can attain nibbana by practicing Satipatthana meditation. ขอโอกาสขออนุญาตแปลนะครับใน
พระสูตรนี้ก็จะมีคำต่อไปก็คือสัตตานังวิสุทธิยาคือทางนี้เป็นหนทางที่เป็นไปเพื่อความบริสุทธิ์ของสัตว์ทั้งหลายนั่นก็คือหนทางนี้เป็นหนทางเพื่อพระนิพพานเป็นดังมีคำกล่าวว่าดูกราภิกษุทั้งหลายหนทางนี้เป็นทางที่ไปอันเอกเพื่อความบริสุทธิ์ของเหล่าสัตว์เพื่อโล่งความโศกและปริเทวะเพื่อความดับสูญแห่งทุกข์และโทมนัสเพื่อบรรลุธรรมที่ถูกต้องเพื่อทำให้แจ้งพระนิพพานเป็นต้นครับนี่เป็นประโยชน์ข้อแรกของพระสูตรนี้နံပါတ်2ကသောကပဋိဒေဝနန္တမတိကမယသောကပူဆွေးမှုသောကပဋိဒေဝငိုကြွေးမှုတွေအငိုတွေပူအပူတွေအေးဖို့အငိုတွေတိတ်ဖို့ရတော့လွန်မြောက်ခြင်းအဲ့အပူတွေငိုကြွေးမှုတွေမှာလွန်မြောက်ခြင်းဘာလို့မလဲတတိပဋ္ဌာန်ပွားပါတတိပဋ္ဌာန်ပွားရင်ဒီငိုခြင်းပူဆွေးခြင်းတွေမှာကင်းနိုင်ပါတယ်ကင်းနိုင်ပြီးတော့နိဗ္ဗာန်ထီအောင်ရနိုင်ပါတယ်လို့မြတ်စွာဘုရားတတိပဋ္ဌာန်ပွားခြင်းရဲ့အကျိုးကသောကပဋိဒေဝနန္တမတိကမာယသောကပဋိဒေဝကိုကျော်လွန်ဖို့ရတော့တတိပဋ္ဌာန်ပွားခိုင်းတယ်ပါနော် The second benefit of practicing Satipatthana meditation is that you can overcome worry, sorrow, and lamentation if you practice Satipatthana meditation. This is the second benefit of practicing Satipatthana. ขอโอกาสขออนุญาตแปลนะครับสำหรับประโยชน์ของสติปัฏฐานสูตรข้อแรกก็คือเป็นทางไปสู่พระนิพพานข้อที่สองก็คือกำจัดอภิชฌาและโทมนัสในโลกเสียได้ครับနံပါတ်3ကတော့ဒုက္ခဒေါမနတနာအဋ္ဌကမာယဒုက္ခကိုဆင်းရဲဒေါမနတစိတ်ဆင်းရဲတို့ကိုကျော်အဋ္ဌကမာယချုပ်ငြိမ်းခြင်းငါဒေါသကိုဆင်းရဲစိတ်ဆင်းရဲတွေအေးဖို့ရတော့ဘာလို့မလဲတတိပဋ္ဌာန်ပွားပါတတိပဋ္ဌာန်ပွားရင်ကိုဆင်းရဲစိတ်ဆင်းရဲတွေအေးနိုင်ပါတယ်လို့မြတ်စွာဘုရားကတတိပဋ္ဌာန်ပွားခြင်းရဲ့အကျိုးတရားကိုရနိုင်တယ်လို့ဒိဋ္ဌဓမ္မအကျိုးပေါ့စိတ်ချမ်းသာမှုကိုချမ်းသာမှုစိတ်ဆင်းရဲတွေကိုဆင်းရဲတွေအေးဖို့ရတော့တတိပဋ္ဌာန်ပွားပါတတိပဋ္ဌာန်ပွားရင်စိတ်ဆင်းရဲကိုဆင်းရဲတွေအေးပြီးတော့ကုသိုလ်များများရပြီးတော့နိဗ္ဗာန်ထီအောင်ရနိုင်ပါတယ်လို့တတိပဋ္ဌာန်ပွားခြင်းရဲ့အကျိုးကိုပြောတယ်နံပါတ်3က The third benefit you can get by meditating on Satipatthana is that you can get rid of bodily pain and mental pain or distress. You can overcome them by practicing Satipatthana. This is the third benefit of practicing Satipatthana. Dukkha domanasana Aggamahākammaṭṭhā in Pali. ขออนุญาตขอโอกาสแปลนะครับสำหรับประโยชน์ข้อที่3ก็คือมีคำกล่าวว่าดุขโดมนัสสะอธิกรรมายะเป็นต้นนะครับข้อที่1คือไปถึงพระนิพพานข้อที่2ก็คือกำจัดทุกขโทมนัสข้อที่3นี่ก็คือสามารถที่จะกำจัดความเจ็บปวดทางกายทางใจแล้วก็ความทุกข์และโทมนัสอื่นๆได้ด้วยครับနံပါတ်4ကညာယတအဓိကမာယညာယတဉာဏ်အစဉ်စဉ်မဉဏ်ဖို့ဉာဏ်ပေါ့နော်နာမရူပပရိစ္ဆေကဉာဏ်ပြီးဒီကဉာဏ်အစဉ်စဉ်ပွားဖို့ရတော့ဒါဉာဏ်မဉဏ်ဖို့ဉာဏ်ရပြီဆိုနိဗ္ဗာန်ညာယတအဓိကမာယမဉဏ်ဖို့ဉာဏ်ကိုရခြင်းကတတိပဋ္ဌာန်ပွားပါတတိပဋ္ဌာန်ပွားရင်မဉဏ်ဖို့ဉာဏ်ထီအောင်ရနိုင်ပါတယ်လို့တတိပဋ္ဌာန်ပွားခြင်းရဲ့အကျိုးကနံပါတ်4ညာယတအဓိကမာယThe fourth benefit you can get by practicing Satipatthana meditation is that you can access the wisdom associated with Magga-phala. You can get hold of the noble wisdom, noble intellect by practicing Satipatthana. It is said in Pali, Nyayasa Adhikamaya, you can attain the noble
wisdom, noble intellect by practicing Satipatthana. ขอโอกาสขออนุญาตแปลครับสำหรับประโยชน์ข้อที่4ยายัสสะอธิกมายะก็คือผู้ปฏิบัติย่อมได้ปัญญาที่สำเร็จด้วยมรรคเป็นมรรคปัญญาแล้วก็มีประโยชน์อื่นๆที่ได้ตามมาจากมรรคตามที่ผู้นั้นได้ตั้งความปรารถนาไว้ในอดีตด้วยครับနံပါတ်5ကတော့နိဗ္ဗာန်တ္တသစ္စိကရိယာယနိဗ္ဗာန်ကိုမျက်မှောက်ပြုခြင်းဘာလို့မှလဲတတိပဋ္ဌာန်ပွားပါတတိပဋ္ဌာန်ပွားလို့ရှိရင်နိဗ္ဗာန်ကိုမျက်မှောက်ပြုနိုင်ပါလေလို့နံပါတ်5အကျိုးတရားတွေဒါကပฏิပဋ္ဌာန်ပွားခြင်းရဲ့အကျိုးတရားတွေကအများစွာအများကြီးရှိပါတယ်5မျိုးတောင်မှနော်ဒါနိဗ္ဗာန်ထီအောင်ရနိုင်ပါတယ်လို့ပြောပါတယ်နော်နိဗ္ဗာန်လိုချင်ဘာလို့မှလဲတတိပဋ္ဌာန်ပွားပါတတိပဋ္ဌာန်ပွားရင်နိဗ္ဗာန်ရမယ်လို့မြတ်စွာဘုရားပြောတာပါပဲနော် Number 5 benefit of practicing Satipatthana is the achievement, the attainment of Nibbana. You can achieve, you can attain Nibbana, or you can experience Nibbana by yourself if you trying to meditate on the Satipatthana meditation. ขออนุญาตขอโอกาสแปลครับสำหรับประโยชน์ข้อที่5ของการเจริญสติปัฏฐานก็คือการได้เข้าถึงพระนิพพานด้วยตนเองไม่จำเป็นจะต้องให้ผู้อื่นมาแจ้งหรืออธิบายว่านิพพานเป็นอย่างไรก็คือเป็นผู้ที่ประจักษ์แจ้งในพระนิพพานด้วยตนเองครับတတိပဋ္ဌာန်မှာပွားခင်တတိပဋ္ဌာန်ပွားခြင်းရဲ့အကျိုးတရားတွေရနိုင်တာကိုမြတ်စွာဘုရားကြိုတင်ပြောထားတယ်ဧကယနောအယံဘိက္ခွေဧကယနောယံမခောဘိက္ခုတတ္တနာဝိတုဒ္ဓိယသောကပတိဒေဝနံနမတ္တကသောတတ္တနာဝိတုဒ္ဓိယကိလေသာစင်ကြယ်ဖို့နံပါတ်1အကျိုးနံပါတ်2ကဒုက္ခဒေါမနသောကပတိဒေဝနံသမတေကရအပူရေအေးဖို့နံပါတ်1ကကိုယ်ဆင်းရဲစိတ်ဆင်းရဲတွေအေးဖို့နံပါတ်3ကဉာဏ်တွေမဉဏ်ဘုံဉာဏ်တွေရဖို့နံပါတ်4ကနိဗ္ဗာန်ကိုမျက်မှောက်ပြုနိုင်ဖို့မျက်မှောက်ပြုဖို့ရအတွက်ဒါကမြတ်စွာဘုရားဒါဒီတတိပဋ္ဌာန်ပေါ်ရဲ့ဒီအကျိုးတရားတွေကိုရနိုင်ပါတယ်လို့ဧကယနောယံဘိက္ခွေမေကောတတ္တနံဝိတုဒ္ဓိယသောကပတိဒေဝနတမတိကမယဒုက္ခဒေါမနတနာအတ္တကမယညာယတအဓိကမယနိဗ္ဗာနတသစ္စိကရိယာယယတိတံစတ္တာရောတတိပဋ္ဌာနာတတိပဋ္ဌာန်ပွားရဲ့ဒီအကျိုးတရားတွေကိုတကယ်ကိုရမယ်လို့မြတ်စွာဘုရားပြောဝန်ခံပြောဟောတာပါပဲเนาะ So Buddha, the teacher, the Buddha starts his sermon in this way with the 5 benefits of practicing Satipatthana meditation. Number 1, you can purify all beings, or the practitioner can purify themselves from defilements. Sadhana Visuddhiya, number 1. Number 2, Soka Pritevana Samatekamaya, you can overcome worry and lamentation and sorrow by practicing Satipatthana. Number 3, Dukkha Domanasana Attingamaya, you can get rid of pain and distress by practicing Satipatthana. Number 4, Nyayasa Digamaya, which means you can attain, you can access Magga Phala Jnana, or noble wisdom and intellect, the highest noble wisdom and intellect by practicing Satipatthana. And number 5, Nibbanasa Sechikariya, which means you can attain Nibbana, or you can experience Nibbana by yourself if you practice Satipatthana meditation. ขอโอกาสขออนุญาตแปลครับสำหรับประโยชน์ของสติปัฏฐานมีอยู่5ข้อก็คือข้อที่1ก็คือเป็นทางเอกอันนำไปสู่ความบริสุทธิ์จาก
กิเลสทั้งหลายข้อที่สองก็เป็นเครื่องกำจัดโศกบริเทวะก็คือกำจัดความโศกและความร่ำไรรำพันข้อที่สามก็คือทุกขโทมนัสสะอธิกมายะก็คือกำจัดความทุกข์และโทมนัสข้อที่สี่ยายัสสะอธิกมายะก็คือจะเป็นเหตุให้ได้มรรคพละญาณก็คือเป็นปัญญาที่เกิดจากการบรรลุธรรมข้อ5นิบานัสสะสัจฉิกิริยายะก็คือจะเป็นผู้ที่ได้ประจักษ์แจ้งรู้จริงถึงพระนิพพานด้วยตนเองครับကရမေစတ္တာရောမြတ်စွာဘုရားမေးခြင်းလို့ဖြေတာပါပဲဟုတ်လားဖြေခြင်းလို့မေးတာပါပဲဟုတ်လားတတိပဌာန်တရား၄ပါးဆိုတာဘာလဲလို့မေးတော့ဣဒဘိက္ခဝေဘိက္ခုကာယေကာယ ानु ပတ္တိဝိဟရတိအာတာပိတမ္ပဇာနောတတိမာဝိနည်းလောကေအဘိဇာဒေါမနတံဝေရဏတုဝေရဏ ानु ပတ္တိဝိဟရတိအာတာပိတမ္ပဇာနောတတိမာဝိနည်းလောကေအဘိဇာဒေါမနတံစိတ်တေစိတ်တ ानु ပတ္တိဝိဟရတိအာတာပိတမ္ပဇာနောတတိမာဝိနည်းလောကေအဘိဇာဒေါမနတံဓမ္မေတုဓမ္မာနုပတ္တိဝိဟရတိအာတာပိတမ္ပဇာနောတတိမာဝိနည်းလောကေအဘိဇာဒေါမနတံလို့ကာယဝေဒနာစိတ်ဓမ္မာဆိုတဲ့ကာယ ानु ပတ္တနာတတိပဋ္ဌာန်ပွားဖို့ဝရိယဝေဒနာ ानु ပတ္တနာစိတ် ानु ပတ္တဓမ္မာ ानु ပတ္တရာဆိုတဲ့အနုပတနာ၄မျိုးကိုမြတ်စွာဘုရားထုတ်ပြောလိုက်တဲ့ပေါ့တတိပဋ္ဌာန်တရား၄ပါးကကာယ ानु ပတ္တနာတတိပဋ္ဌာန်ဝေဒနာ ानु ပတ္တနာတတိပဋ္ဌာန်စိတ် ानु ပတ္တနာတတိပဋ္ဌာန်ဓမ္မာ ानु ပတ္တနာတတိပဋ္ဌာန်လို့တတိပဋ္ဌာန်တရား၄ပါးကိုထုတ်ပြောလိုက်တာပါပဲဟုတ်လား The Buddha moves on his desana by enumerating the four foundations of mindfulness by asking what are the four foundations of satipatthana mindfulness. They are kaya nupassana satipatthana, vedana nupassana satipatthana, which is meditation on feelings and sensation, and then number 3 Chaita Nupassana Satipatthana, which is meditation on the different types of mind, different types of consciousness taking place in your body. And then number 4, Dhamma Nupassana Satipatthana, which is meditation on the phenomena taking place in and outside of our bodies. So, this is Buddha's list of the four foundations of Satipatthana mindfulness. ขอโอกาสขออนุญาตแปลครับสำหรับในพระธรรมตอนต่อไปก็คือสติปัฏฐาน4ก็จะแบ่งเป็นหมวด4ก็คือกายานุปัสสนาสติปัฏฐานก็คือพิจารณากายข้อที่2ก็เวทนานุปัสสนาสติปัฏฐานก็พิจารณาเวทนาข้อที่3จิตตานุปัสสนาสติปัฏฐานพิจารณาจิตข้อที่4ธรรมานุปัสสนาสติปัฏฐานพิจารณาธรรมที่เหลือเช่นเจตสิกที่เหลือเป็นต้นครับตติปฐานပွားဖို့စနစ်ကတော့ကာယ ानु ပတ္တနာတတိပဋ္ဌာန်ပိုင်းမှာကာယေကာယ ानु ပတ္တိဝိကာယ ानु ပတ္တနာတတိပဋ္ဌာန်ဝေဒနာ ानु ပတ္တနာတတိပဋ္ဌာန်စိတ် ानु ပတ္တနာတတိပဋ္ဌာန်ဓမ္မာ ानु ပတ္တနာတတိပဋ္ဌာန်တွေပွားမဲ့ပုဂ္ဂိုလ်တို့ရဲ့ပြည့်စုံရမယ်အင်္ဂါရပ်ကအာတာပိလုံလဝိရိယရှိဖို့လိုတယ်ပြီးတော့တမ္ပဇာနောဆင်ញင်တဲ့ဉာဏ်ပညာရှိဖို့လိုတယ်နောက်ပိုင်းတတိမာဆိုတဲ့အင်္ဂါရပ်တွေပြည့်စုံရမယ်ဒီတရားထိုင်မဲ့ပုဂ္ဂိုလ်တွေကဝိရိယကောင်းရမယ်ဉာဏ်ပညာကြီးရမယ်ပြီးတော့တတိကောင်းအောင်လုပ်ရမယ်ပြည့်စုံရမယ်အင်္ဂါကာယဝေဒနာစိတ်ဓမ္မဆိုတဲ့တတိပဋ္ဌာန်တရားပွားခြင်းတဲ့ပုဂ္ဂိုလ်တွေပြည့်စုံရမယ်အင်္ဂါရပ်ကဘာလဲနံပါတ်1ကအာတာပိဝိရိယနဲ့အလုံးလုပ်ရမယ်နံပါတ်2ကတမ္ပဇာနောပညာဉာဏ်နဲ့လှုပ်လို့ရမယ်နံပါတ်3တတိနဲ့လှုပ်လို့ရမယ် So Sayadaw explains the Pali text. There are 3 requirements
for the practitioner who wants to pursue the four foundations of mindfulness, who wants to practice Satipatthana meditations. Number one, the practitioner should be diligent and make effort as much as he can. And number two, the practitioner must be intelligent and wise and clever. And number three, the practitioner must be mindful, must be careful, must be aware of what's happening inside and outside of his body. ขอโอกาสขออนุญาตแปลนะครับสำหรับคุณสมบัติ3ข้อที่สำคัญสำหรับผู้ที่จะเจริญสติปัฏฐานให้ได้ผลก็มีอัฏฐะเป็นต้นว่าอาตาปีสันปชาโนสติมาเป็นต้นอาตาปีในที่นี้ก็คือวิริยะก็คือเป็นผู้ที่มีความเพียรสม่ำเสมอข้อที่2สัมปชาโนก็เป็นชื่อของปัญญาเป็นผู้ที่มีปัญญามีความรู้แล้วก็ความเข้าใจข้อที่3สติมาก็คือเป็นผู้ที่มีสติซึ่งในที่นี้หมายถึงสติสัมปชัญญะก็คือสติที่มีปัญญาประกอบครับนับเป็นเปียท้ายมังกรกับอภิษาเนี่ยโดมนัตตาอภิษาโลภะป่าวเว้โดมนัตตาส่วนโดดาป่าวเว้စိတ်ဒေါသလေးလောဘတွေမကြီးအောင်နေရတရားထိုင်မဲ့ပုဂ္ဂိုလ်ကလောဘဒေါသမကြီးအောင်လုပ်လောဘဒေါသတွေပဲနေအောင်လုပ်တာပဲလေအဓိကတော့လောဘတွေကြီးနေမယ်ဒေါသတွေကြီးနေတော့တရားထိုင်လို့မဖြစ်ဘူးဒါကြောင့်မလို့ပယ်ထားရမယ့်အင်္ဂါကပါလေလောဘဒေါသလောဘဖြစ်မှမသိတာကမောဟပဲဒေါသဖြစ်မှမသိတာကမောဟပဲအဲ့ဟာတွေကိုပယ်ထားမှာပဲလောဘဒေါသမောဟဆိုတဲ့ကိလေသာတွေပယ်ဖို့ရအတွက်တတိပဋ္ဌာန်ပွားတာပဲတတိပဋ္ဌာန်ပွားမဲ့ပုဂ္ဂိုလ်ရဲ့ပယ်ထားရဲ့မင်္ဂလာကအဘိဇ္ဇာနဲ့ဒေါမနတ Sayadaw wants the practitioner that there are two elements the practitioner should keep away from. They are number one, abhijja, which means excessive greed, craving. Number two is dominance, which means aggression, arrogance, hatred. So these two things are the two elements the practitioner of Satipatthana must keep away from. ขอโอกาสขออนุญาตแปลนะครับสำหรับกิเลสซึ่งผู้ที่จะปฏิบัติสติปัฏฐานจะต้องห้ามและงดเว้นก็จะมี2ประการในขั้นแรกก็คือข้อที่1ก็คือเป็นผู้เพียรกำจัดอภิชฌาทั้งโลภะมานะแล้วก็ทิฏฐิก็คือกำจัดความโลภด้วยกำจัดความถือตัวแล้วก็กำจัดความเห็นผิดด้วยข้อที่2ก็คือกำจัดโทสะเช่นความพยาบาทความคิดเบียดเบียนต่างๆเป็นต้นครับတတိပဋ္ဌာန်ပွားမဲ့ပုဂ္ဂိုလ်ပြည့်စုံရမယ့်အင်္ဂါက3ခုပယ်ထားမယ့်အင်္ဂါက3ခုလို့ပြောပြီးတော့ကထင်းစဘိက္ခုဘိက္ခုကာယကာယ ानु ပတ္တိဝိဟရတိဘယ်လိုကာယ ानु ပတ္တနာပွားတာလဲလို့မြတ်စွာဘုရားကသူ့ဟာသူမေးပြီးတော့သူ့ဟာသူဖြေတယ်ဣဒဘိက္ခုဘိက္ခုအရညကတောဝါရုကမူလကတောဝါသုံးညာကာရကတောဝါနိတေရတိပန္လင်္ကံအာဟုစိတ်တောဥဇုံကာယံပဏိဒါယပရိမုခံတတေဥပထပတဝါနိတေရတိလို့မြတ်စွာဘုရားတတိပဋ္ဌာန်ပွားဖို့မြတ်စွာဘုရားအာနာပါနကကာယ ानु ပတ္တနာသတိပဋ္ဌာန်နဲ့ပါတယ်နော်ကာယ ानु ပတ္တနာသတိပဋ္ဌာန်ပွားဖို့ရအတွက်ခေါ်ကလမ်းစာပြောကာယ ानु ပတ္တနာသတိပဋ္ဌာန်ပွားပြင်းတဲ့ပုဂ္ဂိုလ်တွေရဲ့နေရာသတ်မှတ်ပေးတယ်ထိုင်ပုံစနစ်တွေသတ်မှတ်ပေးတယ်အဲ့ဒါတွေကိုပြောဖို့ရအတွက်ကထင်းစာဘိက္ခွေပုကာယကာ ानु ပတ္တိဝိဟရတိဣဒဘိက္ခွေဘိက္ခုအရညကတောဝါတော်တဲ့သွားမယ်အရိညကုလလေးတာပြန်900ဝေးတဲ့နေရာကိုရွေးပြီးတော့တရားထိုင်ရမယ်အရိညကတောဝါရုက္ခမူလကတောဝါတစ်ပင်ရမှာတရားထိုင်ရမယ်သုံးညာကာရကတောဝါစိတ်ငြိမ်တဲ့အတန်တွေဘာတွေမဆူတဲ့နေရာမှာထိုင်ရမယ်နေရာ3နေရာတတ်မှတ်ပေးတယ် So
So, first of all, Buddha talks about Kaya-nupassana, Satipatthana. How is a practitioner supposed to practice Kaya-nupassana, Satipatthana? First, Buddha advises and suggests the appropriate locations and the posture of the practitioner. The locations suitable for the practice of Satipatthana meditations. Number one, Arinyakato. The practitioner should practice meditation, Satipatthana meditation in a forest. Or number two, the practitioner may practice Satipatthana meditation under a tree. Or number three, Saunyagara-gato, the practitioner can also practice Satipatthana meditation in a quiet place. ขอโอกาสขออนุญาตแปลนะครับสำหรับกายเยกายานุปัสสีวิหรติเป็นต้นในที่นี้ก็คือว่าผู้ปฏิบัติเนี่ยจะต้องแสวงหาสถานที่ที่สัปปายะหรือเป็นที่สบายสำหรับการปฏิบัติสติปัฏฐานข้อที่หนึ่งก็คือสถานที่ที่เป็นป่าและมีความเงียบข้อที่สองก็คือภายใต้ต้นไม้ที่โคนของต้นไม้ข้อที่สามก็คือเรือนว่างที่ไม่มีคนอยู่และมีความเงียบสงัดเป็นต้นครับနေရာ၃နေရာတတ်မှတ်ပေးထားပြီးအဲ့၃နေရာထဲမှာကြိုက်တဲ့နေရာကိုရွေးလို့ရပါတယ်နော်အကောင်းဆုံးကတော့ဒီအရုက္ခမူလနဲ့၃ညာကာရကိုရွေးမှာပေါ့နော်ရပြီဒါနေရာ၃နေရာမှာရွေးဒီမှာတော့နေရာတရားထိုင်လို့နေတော့အတော်ကောင်းတဲ့နေရာပါပဲအတန်ဒီပါလက်မစုပါဘူးနော်နေရာကတော့ရပြီးသားပဲနေရာကိုရပြီဆိုရင်တော့ထိုင်ပုံစနစ်ကပန္လင်ကံအာဟုစိတ်တဝဥဇုံကာယပဏိဒါယပရိမုခံတတေဥပထပတ္တဝနိတေတိထိုင်ပုံကပန္လင်ကံတင်မလင်ခွဲထွေးပါပန္လင်ကံအာဟုစိတ်တဝတင်မလင်ခွေးထိုင်မှာဥဇုံကာယအထက်ပိုင်းဖြစ်တော့ခန္ဓာကိုယ်ကိုဖြောင်းဖြောင်းမတ်မှတ်ထားပါခေါင်းတွေဖြောင်းမခါးတွေဖြောင်းမဖြောင်းမြတ်မှတ်ထားပါဥဇုံကာယပရိဒါယပရိမုခံကမ္မထံတို့ရှေ့ရှုကမ္မထံဆိုတာအလုတ်ကိုတို့ရှိအလက်ကဝင်လေထွက်လေတို့ရှေ့ရှုတတိန်တတိကိုထပြစ်တပွားထားပြီးတော့နိတရတိထိုင်ပါထိုင်ပုံစနစ်ပြောတာပဲတတိလေးကအာနာပါနကမ္မထံဆိုတော့လေဝင်လေထွက်လေကိုလောက်တော့မှာဆိုအတ္တတပတ္တတာတို့ရှေ့ရှုရမှာအဲ့ဒါကြောင့်တတိထိုင်ပုံစနစ်ကိုပြောတယ် So Sayadaw talks about location a little bit more. Here in this center, you can choose whatever location you like according to the text. I think Arinyakato in a forest or Thonyagara-kato in a quiet place are suitable for you here. I think here in this center it is very suitable for you. And then Sayadaw talks about the posture of the practitioner. Palinga Abhujaitwa, number one, which means how you should sit. You should sit in a position, you should sit with your legs crossed and keeping your upper body straight and erect. And then Parimukhan Satain Tapitawa, focusing your mind on the nose tip, where the asasa pasasa comes in and goes out. ขอโอกาสขออนุญาตแปลนะครับ
ท่านเซดอก็ได้กล่าวว่าที่จะต้องไปอยู่ที่โคนต้นไม้ในเรือนว่างสำหรับสถานที่นี้ก็มีสถานที่ที่สัปปายะหรือว่าเป็นที่สบายมากมายท่านก็จะกล่าวถึงอิริยาบถะหรือว่าท่าทางที่ควรจะใช้ในการปฏิบัติสำหรับท่าทางหลักที่ใช้ในการปฏิบัติก็ควรจะเป็นท่านั่งโดยที่นั่งเนี่ยนั่งในท่าขัดสมาธิขาไขว้กันส่วนบนของลำตัวเนี่ยพยายามให้ตรงหรือว่าเกือบตรงเพื่อจะได้นั่งได้นานแล้วก็กำหนดลมหายใจที่ปลายจมูกโดยที่จุดกระทบจะอยู่ที่ปลายจมูกด้านในหรือว่าริมฝีปากบนอย่างใดอย่างหนึ่งครับတမာတိဖြစ်ဖို့တမာတိဘာဝနာပွားဖို့ရအစပြောတာပါပဲထိုင်မှုစနစ်တွေနေရာတွေရွေးတယ်ထိုင်မှုပြုပြီးတော့နော်တမာတိဘိက္ခဝေဘာဝိထတမာဟိတောဘိက္ခဝေဘိက္ခုယထဘူတံပဇာနာတိတမာတိကိုဘာဝိထဖြစ်စေကြကုန်တော့တမာဟိတောတမာတိရှိတဲ့ပုဂ္ဂိုလ်ယထဘူတံလေရှုရင်လေလေးသိဖို့လိုတယ်လေရှုရင်လေမသိဘူးဆိုတော့တမာတိမဖြစ်စေဘူးဒါကြောင့်ဟုတ်တိုင်းမှန်စွာသိဖို့ရအတွက်လေရှုရင်လေကိုသိဖို့ရအတွက်တမာတိကိုဖြစ်စေပါတမာတိဆိုတော့လေလေးပေါ်မှာစိတ်လေးနေတာကိုတမာတိဧကဂရစေတသိက်ပဲလေလေးတစ်ခုဒီပေါ်မှာစိတ်လေး9မိနစ်နေတော့9မိနစ်တမာတိကောင်းတယ်10မိနစ်နေတော့10မိနစ်တမာတိကောင်းတယ်အဲဒါကြောင့်တမာတိကိုဖြစ်စေပါတမာတိရှိတဲ့ကိုကယထဗုဒ္ဓသိတယ်လေရှုရင်လေလေးကိုသိနေတယ်လေလေးပေါ်မှာစိတ်လေးနေတာကိုတမာတိခေါ်တော့ပေါ့နော်အဲတမာတိရဖို့ရအတွက်တမာတိကိုဖြစ်စေပါတမာတိဖြစ်ရင်ဟုတ်တိုင်းမှန်စွာသိပါလိမ့်မယ်လို့မြတ်စွာဘုရားဟောတဲ့အတိုင်းတမာတိဖြစ်ဖို့ရအတွက်ကိုယ့်ဟာကနိုင်ထိုင်ပုံစနစ်လည်းပြောပြီးနေရာလည်းပြောသွားပြီဒါကနေရာလုံးပုံစနစ်တွေကတရားနေပြီเนาะဒါကြောင့်မို့လို့အလုံးလုံးတတ်ဖို့အရေးကြီးပါတယ် Sayadaw says now we are starting to focus on the development of samadhi. Buddha taught samadhi bhavita samayito bhikkhave yatha bhutans vasanati which means that the practitioner must cultivate, must develop concentration so that he can see what is happening in his body, right? What is happening in his body in a rightful way, in a righteous way. So Sayadaw also explains a little bit about that. So when we practice Satipatthana, which means here Kayapatthana, Kayanupassana, Satipatthana, it is also Anapanasati. Anapanasati is also part of the Kayanupassana, Satipatthana. What is important is to keep your mind on the asasa pasasa or on the anapana. Wait and see only the anapana in breath and out breath. If you can keep your mind on that in breath and out breath for a few minutes, for 5 minutes, you move on to 10 minutes. So little by little you practice samatha meditation, you develop samadhi concentration little by little. It is very important because only if you have developed concentration you will be able to see what is happening in your body as they are. ขออนุญาตแปลนะครับสำหรับขั้นตอนที่จะปฏิบัติต่อก็คือเป็นการพยายามที่จะเจริญสมาธิท่านก็กล่าวว่าวิธีที่จะเจริญสมาธิให้ได้ก็คือจะต้องเจริญกรรมฐานข้อใดข้อหนึ่งซึ่งปกติก็จะเป็นการเริ่มด้วยอานาปานสติซึ่งอยู่ในหมวดกายานุปัสสนาสติปัฏฐานโดยเริ่มจากการกำหนดลมหายใจเข้าและออก 2-3 ให้ได้ 2-3 นาทีก่อนหลังจากนั้นพยายามให้ได้5นาที10นาทีเมื่อถึง10นาทีแล้วก็จะสามารถทำสมาธิได้นานขึ้นเรื่อยๆ
สำหรับผู้ที่มีสมาธิมั่นคงสมาธิเป็นเหตุใกล้ของปัญญาก็จะสามารถที่จะรู้แจ้งประจักษ์จริงในการเกิดการดับของกายด้านต่างๆได้ครับตโตวะอัตตติตโตวะปัตตติตโตวะตติဖြင့်ဒါလျက်အတ္တတတိဝင်လေကိုဖြစ်စေရမယ်တโตဝะတတိဖြင့်ဒါလျက်တတိပတ္တတတိထွက်လေကိုဖြစ်စေရမယ်ထွက်လေနဲ့ဝင်လေနဲ့ထွက်လေပါပဲเนาะအန္တောဝိဒနာဝါသောအတ္တသောဗိဓဝနလောပတ္တသောပတ္တအတ္တတပတ္တတဝင်လေထွက်လေလေသိတဲ့အလုံးနဲ့စိတ်ကတတိလေးထားမယ်နေရာကဘုရားကတော့တတ်မှတ်မပေးဘူးเนาะတတိလေးနေရမယ်နေရာကဗုဒ္ဓမတင်ညူဖြစ်တဲ့ဘုရားရဲ့အလိုကိုသိတဲ့ယဟန္တာတွေရှိတယ်တတ်မှတ်ပေးတတ်တယ်ဖုဒ္ဓဖုဒ္ဓောကတိတတိတပိတဝါဘာဝန္တတေဝဘာဝနာတံပိစတိဖုဒ္ဓဖုဒ္ဓောကတိဝင်လေထွက်လေထိထိသွားတဲ့နေရာလေး၌တတိတတိကိုထပ်ပိတဝါထားပြီးတော့ဘာဝန္တတေဝပွားများတဲ့ယောဂီအားသာလျင်ဘာဝနာအာနာပါနဘာဝနာတိတံပိစတိပြီးစီပြည့်စုံနိုင်တယ်အဆုံးသို့ရောက်နိုင်တယ်ပေါ့အာနာပါနအပြည့်သေးခြင်းရလမ်းဆုံးခြင်းရဘာလို့အောင်မလဲထိတဲ့နေရာလေးကိုသိအောင်လုပ်ပါထိတဲ့နေရာလေးကိုတတိထားပြီးတော့လာလာထိနေတဲ့လေလေးကိုစောင့်ကြည့်မှာပဲနာသီပြထိရင်တချို့ကနှုတ်ခမ်းပြထိတယ်တချို့ကနာသီပြရှိတယ်တယောက်နဲ့တည်းတော့မတူဘူးဒါကြောင့်ထိတဲ့နေရာလေးကိုတော့သိအောင်လုပ်ပါသိပြီဆိုမှအဲ့ထိတဲ့နေရာလေးကိုတတိလေးထားပါအဲ့ဒါကထိတာကိုတတိထားမှလားထိတဲ့နေရာကိုအဲ့ကလွယ်တတ်တယ်ထိတဲ့နေရာလေးကိုတတိထားပြီးတော့လာလာထိနေတဲ့လေလေးကိုစောင့်ကြည့်ကြောက်စောင့်ကြည့်မှာလေကမြင်ရတာမဟုတ်ဘူးဖုဒ္ဓဘာမလို့ထိတဲ့နေရာကသိရတယ်လေကိုသိကြရင်လေကိုနှစ်ဖူးလေတိုးတာသိကြရင်နှစ်ဖူးကစောင့်တယ်လက်တိုးရင်လက်ခေါ်ဝင်လေထွက်လေလေတိုးတာသိကြရင်ဝင်လေထွက်လေလေတိုးတဲ့လေနေရာလေးကနေစောင့်ရတယ်စောင့်တတ်ဖို့ရတော့အဲထိတဲ့လေကိုတတိလေးထားပြီးတော့လာလာထိနေတဲ့လေလေးကိုဝင်လေနဲ့ထွက်လေလေးကိုတတိဖြင့်တတိသိရှုပါဝင်နဲ့ထွက်တဲ့တတိကောင်းအောင်လုပ်ပါအဓိကတတိကိုအသုံးချမှာပဲတတိကိုအသုံးချတတ်ဖို့လိုတယ် so that the Pali text goes like this so satowa asasati satowa pasasati which means the practitioner must be mindful of the in-breath coming in and the practitioner also should be also mindful of the out-breath going out. And Sayadaw adds, there is no specification of place where to put your mind in Pali, but the commentarians, the great Arahanta, great disciples of Buddha, defines a place where to put your mind when you meditate, when you practice Anapana meditation. Sayadaw say with the Pali, Potokase Satin Tapitawa Bhavantasa Bhavana Sampisati. Only if you keep your mind on the nostril where the in-breath and out-breath touches, your meditation will be complete, will be accomplished. So, Sayadaw advises you to keep your mind while practicing Anapana, to keep your mind on the nose dip where the in-breath and out-breath touches, because you are meditating on in-breath and out-breath, Anapana. But Anapana is, wind cannot be seen. So if you want to know the wind coming in and going out, you must stay where it touches and keep watching the coming in and going out of the breath
So this is how the Sayadaw explains the commentary. So in essence, to sum up, the practitioner must be mindful of anapana, in-breath and out-breath, at keeping his mind on the nose tip and keeping aware of the in-breath and out-breath at the place. ขอโอกาสขออนุญาตแปลนะครับสำหรับการกำหนดที่ตั้งของสติในการกำหนดลมหายใจเข้าและออกนั้นท่านก็กล่าวว่าก็ขอให้กำหนดที่ปลายจมูกด้านในรูจมูกครับหรือว่าริมฝีปากบนซึ่งถ้าหากว่าผู้ปฏิบัติสามารถที่จะกำหนดลมหายใจเข้าและออกติดต่อกันได้นานๆก็จะมีสมาธิที่มีกำลังมากขึ้นเพราะเหตุว่าวาโยหรือว่าธาตุลมเนี่ยเป็นธาตุที่มองไม่เห็นเพราะฉะนั้นจะกำหนดได้อย่างเดียวก็คือกำหนดที่การกระทบหรือว่าจุดสัมผัสครับตโตวะอัตตติตโตวะปัตตติတတိမာဖြစ်အောင်လို့တတိမာပြည့်စုံပဲပြည့်စုံရမယ်ကာယနဲ့တတ္တပဋ္ဌာန်တတိပဋ္ဌာန်ပေါ်မဲ့ပုဂ္ဂိုလ်ပြည့်စုံရမယ်ကာယကပါလေတတိမာအာတာပိဆိုတာလေလေးကိုသိအောင်ကြိုးစားတာတတိကောင်းအောင်ကြိုးစားတာဝိရိယလုံလဝိရိယဆိုတာပါလေအာတာပိတမ္ပဇာနောဆိုတာကလေကိုသိနေတာလေတတိမတမ္ပဇာနောပညာပေါ့ဉာဏ်နဲ့အဲ့ဒီပါပြည့်စုံတဲ့အင်္ဂါရက်တွေပြည့်စုံပြီဆိုရင်စိတ်ကလေလေးဒီပေါ်မှာစိတ်လေးနေလို့သိတာလေ9မိနစ်သိနေရင်9မိနစ်သမာဓိကုသိုလ်ရတယ်10မိနစ်သိနေရင်10မိနစ်တနာရီသိနေရင်တနာရီပေါ့စိတ်ကိုဘယ်မှမသွားအောင်လေလေးပေါ်မှာစိတ်လေးနေအောင်လေ့ကျင့်ခန်းလုပ်မှာပဲစိတ်ကထွက်သွားပြီဆိုရင်ပြန်ဆွဲတတိနဲ့ပြန်ဆွဲပေါ့နော်ဆွဲလို့မနိုင်ရင်တော့ပြောပေါ့လေဘုံလေးကြီးထိုးလေးကြီးကဏနာနိပဲသုံးပါတက်ကနေရှေ့တက်ကနေရှေ့ပြန်လုပ်ပါဒါကြောင့်မို့အဓိကတော့တတိမှာတတိကောင်းပြီတတိကိုအသုံးချပါပြီးတော့တမ္ပတတိမတမ္ပဇာနောဒါကပြီးတော့အာတာပိဝိရိယကိုအသုံးချပါတမ္ပဇာနောအဉာဏ်ကိုအသုံးချပါအလေးလေးကိုသိနေဖို့ပဲအဓိကလေရှုတာလေမသိဘူးဆိုရင်ဉာဏ်မပေါဘာကြောင့်လဲလေပေါ်မှာစိတ်မနေလို့ပဲဘာကြောင့်မနေတာလဲတတိဝရိယနဲလို့ပဲကဲလိုရာကိုဖြစ်ပြတတ်ဖို့လိုတယ်ဒါကြောင့်မို့လှုပ်တတ်ဖို့ကလိုတယ် Sayadaw repeats the requirements for a practitioner of Satipatthana, Atapi, Sampasano, Satima. The practitioner must be diligent. He must try very hard. He should put in as much effort as he can. Atapi. And number two, Sampasano, he should be wise and clear when in the process of meditating on this Anapana Sati. And number three, Satima, he should be, the practitioner should be mindful and aware of everything. He must be very mindful of the things happening inside, outside. So, Sayadaw also encourages you to practice meditation, anapanasati meditation, as much as you can, because if you can concentrate your mind for 5 minutes, you gain merit, you gain samadhi kusala. You gain samadhi sekha, you gain samadhi kusala for 5 minutes. If you can practice, if you can keep your mind on anapanasati, you can for 1 hour you gain samadhi kusala, samadhi merits for 1 hour. So it is very important to know how to practice meditation diligently and in a clever way.
ขอโอกาสขออนุญาตแปลนะครับสำหรับท่านก็ได้กล่าวซ้ำอีกครั้งหนึ่งว่าคุณสมบัติของผู้เรียกที่จะปฏิบัติได้ก็จะต้องมีอาตาปีสัมปชานโนสติมาอาตาปีเป็นชื่อของวิริยะหรือว่าความเพียรจะต้องมีความเพียรสม่ำเสมอสัมปชานโนเป็นชื่อของปัญญาก็จะต้องมีความรู้ความเข้าใจสติมาก็เป็นชื่อของสติก็คือ3องค์ธรรมนี้จะต้องประกอบในการเจริญอานาปานสติอยู่ตลอดเวลาแล้วก็จะต้องทำให้ได้ทั้งวันแล้วก็ในทุกๆอิริยาบถคือยืนเดินนั่งนอนทั้งหมดท่านกล่าวว่าอย่างน้อยประโยชน์2อย่างที่จะได้ทันทีก็คือประการที่1ก็คือจะได้บุญหรือว่าได้บุญกุศลสมมุติว่าถ้าหากว่าทำ5นาทีก็จะได้บุญกุศลที่เกิดต่อเนื่องกันถึง5นาทีและเป็นกุศลที่ประกอบด้วยปัญญาถ้าหากว่าทำได้1ชั่วโมงก็จะได้บุญกุศลเนี่ย1ชั่วโมงแล้วก็เป็นบุญที่ประกอบด้วยปัญญาข้อที่2ก็คือจะสมาธิที่ทำได้นานขึ้นก็จะมีกำลังมากขึ้นครับအဓိကတော့တမာတိဆိုတော့လေပေါ်မှာစိတ်လေးကြာကြာနေတာဧကဂတစေတသိက်လေလေးတစ်ခုလေးပေါ်မှာစိတ်လေးရောက်နေတာကို9မိနစ်ရောက်နေရင်9မိနစ်တမာတိ10မိနစ်ရောက်နေရင်10မိနစ်တမာတိတည်တယ်ဒါကြောင့်မို့တမာတိဆိုတာကအဲ့မှာလေလေးတွေ့လေလေးကိုအဓိကထိတဲ့နေရာနဲ့စောင့်တာလေလေးကိုသိနေပြီနော်အဲ့လိုသိနေပြီဆိုတော့ဉာဏ်ကအတ္တပ္ပဇာဉာဏ်တမ္ပဇဉာဏ်ဉာဏ်နဲ့အလုံးလုံးနေတာပဲလေအဲ့လိုသိပါများပြီဆိုတော့ကောင်းသွားပြီလေလေးကိုတတိဝရိယတမာတိနဲ့အလုံးလုံးတာပါပဲအဓိကအလုံးလုံးတတ်ဖို့ပဲအလုံးကတော့လေသိတယ်လို့ကမ္မထမ်းဆိုတော့ဗာလဲအလုံးနဲ့စိတ်ကိုထိမ့်မယ်ဘာကိုထိမ့်မလဲစိတ်ကိုဘယ်လိုထိမ့်မလဲတတိဝရိယတမာတိဉာဏ်နဲ့ထိမ့်မယ်အလုံးကလေသိတယ်လို့ဆိုတော့လေလေးပေါ်မှာစိတ်လေးနေဖို့ပဲအဲ့ဒါလက်ကျန်ကလောက်အောင်မှာအဲ့ဒါကိုယ်ပဲလှုပ်လို့ရမှာနော်အဓိကအာနာပါနကဝင်လေထွက်လေကအာယုံပရိကမ္မနမိတ်ရဖို့လိုတယ်ပရိကံလောက်တတ်ဖို့လိုတယ်လေလေးကိုသိဖို့အဓိကပဲလေလေးသိပြီဆိုရင်တတိဝရိယတမာရီကောင်းအောင်လုပ်လို့လေလေရရှုတာလေမသိဘူးဆိုတော့လမ်းကလွဲသွားပြီလေကိုစိတ်ထက်မှသိနေအောင်လုပ်အောင်မှာသိတာကတမ္ပဇဉာဏ်ပဲတမ္ပဇဉာဏ်အရေးပဲသိပြီဆိုရင်တတိအသုံးချမယ်ဝရိယနဲ့အသုံးချမယ်တမာတိဆိုတာလေပေါ်မှာစိတ်လေးနေတာကိုတမာတိပဲလေပေါ်မှာစိတ်လေးနေရင်လေလေးသိနေတာကတမ္ပဇဉာဏ်ပဲတမ္ပဇဉာဏ်ဘိုင်းကတမ္ပဇာနောအရေးကြီးတယ်လေကိုသိဖို့အရေးကြီးတယ်နော်အဲ့ဒါကိုတတိဝရိယတမာတိနဲ့အလုံးလုံးပါ Sarah says the purpose of meditation is to keep under control your mind, to take control of your mind. So it is very important to keep your focus on the in-breath and out-breath, the wind coming in and going out. So your mind should be only here on the nose tip, being aware of the in-breath and out-breath all the time. It is very important. You must practice this Anapana meditation with diligence and determination and commitment. It is very important to know this wind coming in and going out. To know this wind, it is very important. ขออนุญาตขอโอกาสแปลนะครับสำหรับในธรรมเทศนานี้ท่านก็กล่าวย้ำคำว่าสติสัมปชานโนอีกก็คือว่าในการเจริญสมาธิเนี่ยก็จะต้องใช้ทั้งสติแล้วก็ปัญญาทีนี้วัตถุประสงค์ของการเจริญมีอะไรก็คือว่าเป็นการทำให้จิตเนี่ยสงบแล้วก็มีกำลังมากขึ้นเพราะนั้นก็จะต้องกำหนดลมหายใจเข้าและออกตลอดเวลาแล้วก็เจริญไปในทุกๆอิริยาบถก็คือยืนเดินนั่งนอนแล้วก็ทุกเส้นทางอย่างเช่นว่าในการเดินไปโรงอาหารแล้วไปกลับเนี่ยก็จะต้องพยายามตามลมหายใจให้ได้ตลอดด้วยครับอาตาปีตามภาษาโนตติมาเนี่ยเลี้ยวเลยแต่เลยอาตาปีส่วนลงนาวิริยะต้องชาเด้ญาณလေးကိုဉာဏ်ဆိုတာလေးလေးသိနေတာဉာဏ်လေးအဲလေးလေးကိုမမေ့ပြောတတိလေတတိမှာအဲသုံးခုနဲ့အလုံးလို့တော့စိတ်ကဘယ်မှမတော့လေပေါ်မှာစီလေးနဲ့9မိနစ်ကနေ10မိနစ်10မိနစ်ကနေတနားလောက်ထောင်ပရိက္ခမဘာဝနာ
ပရိကံပိုင်းပဲလေလေးကိုလေဘမှာစိတ်လေးကြာကြာနေပြီဆိုရင်ဒါကပရိကမ္မနမိတ်ရလာမယ်ပရိကမ္မနမိတ်ရပြီဆိုရင်တော့တမာရီကအဲ့လိုကပရိကမ္မနမိတ်ကနေဥက္ခနမိတ်ပြောင်းတော့ကောင်းတယ်ဥက္ခဆိုတာလေလေးကအယောင်ထွက်လာတော့ပဲစိတ်လေးတောက်သူတို့နော်ဖြူဖြူလေးမိကိုးလေးတို့တွေ့လာတယ်အဲ့လိုမှမဟုတ်ရင်နော်လေရဖြစ်တဲ့နမိတ်ကိုပြောတာနော်လေလေးကနေပြီးတော့ဗာလဲအယောင်ထွက်လာတော့ပဲဖြူညင်းညမင်းညင်းညတွေ့လာနောက်ပိုင်းကျမှဝါကွမ်းဆိုင်လိုတွေ့လာတယ်အဲ့လိုတွေ့လာပြီဆိုတော့အဲ့လေလို့ပဲကြည်အဲ့ဒါကဥက္ခနမိတ်ပြောင်းတော့တားပြီးတော့စိတ်ကကတ်เสียအာယုံကထင်ရှားလာတော့စိတ်ကဘယ်မှမသွားတော့ဘူးတမာတိကောင်းတဲ့ကောင်းလာမယ်ပြီးတော့လေလေးတိတဲ့တိလာမယ်တတိအားတွေဝရိယအားတွေအာတာပိတမ္ပဇာနောတွေကပိုတဲ့ပိုလာမယ်ဒါကြောင့်မို့လို့လေကပရိကမ္မနမိတ်ကနေဥက္ခနမိတ်ဖြစ်အောင်ဥက္ခဆိုတာထင်ရှားတာပေါ့ကြီးတောက်နေတဲ့နမိတ်ကြတော့ပရိဘာကနမိတ်ရတော့ကောင်းသွားပြီနော် So Sayadaw talks about the three nimittas: Parikamma nimitta, Aggaha nimitta, Vadibhaga nimitta. Parikamma nimitta is first nimitta, first image, mental image of the in-breath and out-breath taking place, going in and coming in and going out on the nose tip. So if you put in enough effort and if you are clever enough, if you are mindful enough, you will get the first image of Parikamma nimitta as anapanasati, which is in reality like the color is like brown thread or cotton, something the color little black or brown. But if you keep trying the meditation with commitment and for long enough time, your nimitta, your image or in-breath and out-breath, your nimitta will become brighter. Your nimitta will glow. For some people, it's like a very white cotton, or for some people, it's like a white cloud. So this image of anapana, in-breath, out-breath, is called Aggaha nimitta. And then you move on. You keep practicing hard, very hard, with commitment, and you put in effort. You diligently enough, and then you will be able to develop the Vadibhaga nimitta, which is the object of jhana samadhi. The Vadibhaga nimitta, the image, the third level image is very bright. It is the object of jhana samadhi. ขอโอกาสขออนุญาตแปลครับสำหรับท่านก็กล่าวว่าถ้าผู้ใดที่มีอาตาปีสัมปชานสติมาก็คือเป็นผู้ที่ถึงพร้อมด้วยความเพียรถึงพร้อมด้วยปัญญาแล้วก็สติสามารถที่จะเจริญอานาปานสติติดต่อกันได้นานๆและตลอดทั้งวันก็จะมีโอกาสได้เห็นนิมิตซึ่งนิมิตเนี่ยก็จะปรากฏขึ้น3ประเภทแรกก็คือบริกรรมนิมิตหรือปริกรรมนิมิตนะเป็นนิมิตที่มีแรกเริ่มแล้วก็มีสภาพไม่ชัดเจนนะสีก็จะออกไปทางสีน้ำตาลสีดำก็คือเป็นสีที่ไม่ค่อยมีความสว่างแล้วก็รูปร่างเนี่ยก็จะขอบไม่ชัดเหมือนกับเป็นปุยฝ้ายอย่างนี้เป็นต้นครับแต่ถ้าหากว่าผู้ใดเนี่ยมีความพยายามและมีความเพียรในการปฏิบัติเช่นนั่งได้นานขึ้นแล้วก็กำหนดลมหายใจได้นานขึ้นเนี่ยก็จะมีโอกาสได้สมาธิที่มีกำลังมากขึ้นเป็นกำลังปานกลางก็เรียกว่าอุคหานิมิตสำหรับอุคหานิมิตเนี่ยจะต่างจากปริกรรมนิมิตก็คือเริ่มมีการเรืองแสงก็คือมีแสงออกมานะแล้วก็แทนที่จะเห็นเป็นสีน้ำตาลสีดำเนี่ยก็จะเห็นเป็นสีขาวเรายกตัวอย่างเช่นจะมีบางท่านเนี่ยจะเห็นเหมือนกับเป็นผ้าสีขาวเป็นผ้าฝ้ายสีขาวเป็นต้นหลังจากนั้นถ้าหากว่าปฏิบัติต่อไปด้วยความภาคเพียรพยายามด้วยความเพียรด้วยสติและปัญญา3อย่างก็จะมีโอกาสได้เข้าถึงปฏิภาคนิมิตซึ่งโดยชื่อเนี่ยมีลักษณะคล้ายกับภาพสะท้อนในเงากระจกคือมีความชัดเจนมากอันนี้จะใกล้ต่อฌานหรือเข้าสู่ฌานได้
และจะมีแสงที่มีความสว่างมากครับအတွေးတွေပြောက်ပေါ်ရတယ်မြတ်စွာဘုရားကတော့နော်ဟိုတွေးတွေဟိုရောက်စိတ်ကဟိုရောက်ဟိုတွေးတွေအဲ့ဒီအတွေးတွေပြောက်ပေါ်ရတော့အာနာပါနဘာဝိတ္တဘာဝိတ္တကုပ္ပစေတယဝိတ္တဆိုတဲ့အတွေးတွေပြောက်ပေါ်ရတယ်ဘာပွားမှာတယ်လေအာနာပါနပွားပါလို့မြတ်စွာညွှန်ကြားတဲ့အတိုင်းအတွေးတွေပြောက်ဖို့ဟိုတွေးမတွေးဖို့လေပေါ်မှာစိတ်လေးနေဖို့ရတော့အာနာပါနအတွေးတွေပြောက်ဖို့ရတော့အာနာပါနပွားပါဝင်လေထွက်လေကိုသိနေပါတမ္ပဇာနာကအရေးကြီးတယ်လေးသိဖို့သိရင်အာတာပိနဲ့တတိမာကအရေးလိုက်လာမယ်တမာရီဆိုတော့ကလေပေါ်မှာစိတ်လေးနေတာကိုတမာရီပဲလေနေလို့သိတာလေမသိရင်တော့တမာရီမကောင်းလို့မသိဘူးလေဒါကြောင့်မို့လေပေါ်မှာစိတ်လေးနေတာကိုတမာရီဒါကြောင့်တမာရီကိုဖြစ်စေပါတမာရီရှိရင်ဟုတ်တိုင်းမှန်စွာသိတယ်ဆိုတော့ဘာကိုသိတယ်လေရှုတာလေသိနေတာကတမာရီကောင်းလို့သိတာလေဒါကြောင့်တမာရီကောင်းဖို့လိုတယ်တမာရီကောင်းပြီဆိုရင်တော့ပရိကမ္မနမိတ်ပရိကမ္မဘာဝနာပြီးတော့ဥက္ခနမိတ်ဒါကဥက္ခနမိတ်ပြောင်းလာမယ်အယောင်ထွက်လာတာပေါ့နော်လေကနေပြီးတော့အယောင်လေကနေဖြစ်တဲ့နမိတ်ကကောင်းပါတယ်နော်နမိတ်ဆိုတာစိတ်ထဲမှာထင်းနေတာပေါ်လာတာကိုစိတ်ထဲမှာတွေ့ရတာကိုနမိတ်ခေါ်တာပေါ့နော်ကိုကလေဝင်လေထွက်လေဆိုတာနမိတ်စိတ်ကပ်ဆရာကိုနမိတ်ခေါ်တာပေါ့အဲ့နမိတ်ကထင်ရှားလာပြီဆိုရင်တော့ဥက္ခနမိတ်နောက်ပိုင်းကြီးတောက်လင်းလာပြီဆိုရင်တော့ပฏิဘာကနမိတ်ရပြီဆိုရင်တော့ကောင်းသွားပြီအဲ့လိုမရဘူးဒီပရမကတတိကောင်းလို့တတိပရိယတမာရီကောင်းပြီဆိုရင်တော့အဲ့လိုမှနမိတ်အစဉ်ဆက်မပေါ်ဘူးဆိုရင်တော့ရှေ့တစ်ဆင့်အာနာပါနကျင့်စဉ်ကိုတစ်ဆင့်တတိဝိရိယတမာရီကောင်းတဲ့ကောင်းအောင်တတိတွေတို့ပေးရမှာဝိရိယတို့ပေးတပရိယတို့မလို့ဒီကောင်ကအတ္တတန်တော့ပြောင်းရမယ်အဲ့လိုမှတလားနလားနေလို့မှနမိတ်ကမပေါ်ဘူးနမိတ်ကပရိကမ္မနမိတ်ကနဲ့ဥက္ခနမိတ်မဖြစ်ဘူးဆိုရင်တော့အရှိတို့ပြောင်းမှာအရှိတို့ပြီးတော့မှပြောင်းမယ်Sayadaw points out another aspect of anapanasati meditation, which is that you can cut off wandering thoughts by practicing anapanasati. In Pali, it's called vitakkuppasitaya. You can get rid of wandering thoughts by practicing anapana. So Sayadaw also explains the importance of anapanasati and the development of 3 stages of nimitta, parikamma nimitta, ogga nimitta, and pribhaga nimitta by practicing anapanasati diligently. If you cannot develop these nimittas step by step, we must tend to the other way of practicing anapanasati, like long in-breath, long out-breath, and short in-breath, short out-breath, and something like that, which will come later. Okay. ขออนุญาตแปลนะครับท่านก็ได้ทบทวนนิมิต3นะครับอันที่1ก็คือบริกรรมนิมิตเนี่ยเป็นนิมิตแรกเริ่มก็คือว่าจะมีสีที่ค่อนข้างคล้ำเช่นสีน้ำตาลสีดำแล้วก็รูปร่างไม่ชัดเช่นเหมือนกับปุยฝ้ายจากนั้นถ้าผู้ปฏิบัติเนี่ยมีความเพียรมากขึ้นแล้วก็มีสติมีปัญญามากขึ้นก็จะได้เห็นเป็นนิมิตกลางก็คืออุคหานิมิตเนี่ยเริ่มมีแสงแล้วก็ขอบเขตชัดขึ้นก็จะเป็นผ้าฝ้ายสีขาวหรือว่าเห็นเป็นผ้าสีขาวเป็นต้นหลังจากนั้นถ้าผู้นั้นเนี่ยมีความเพียรมากขึ้นมีความพยายามมากขึ้นและมีปัญญามากขึ้นผู้นั้นก็จะมีโอกาสได้ซึ่งนิมิตที่3ก็คือปฏิภาคนิมิตซึ่งจะชัดเจนเหมือนกับภาพเงาสะท้อนในกระจกซึ่งมีความสว่างแล้วก็มีโอกาสจะได้ฌานด้วยสำหรับประโยชน์อื่นๆเนี่ยสำหรับในการเจริญอานาปานสติเนี่ยถึงแม้ว่าผู้นั้นยังไม่ได้ฌานเนี่ยประโยชน์ที่จะได้รับทันทีเลยก็คือสมาธิเนี่ยมีกำลังมากในการกำจัดหรือว่าข่มอุทธัจจะหรือว่าความฟุ้งซ่านได้ครับအဲ့လိုအဓိကတော့တလားနလားတော့နေမလေးလေးမတိုးတက်ဘူးပရိပကနမိတ်တွေကဒီတိုင်းမှာပရိကမ္မနမိတ်ကနေမတက်ဘူးဆိုတော့
တတိအဝရိယတမာရိယရောသွားတဲ့ကြောင့်တတိဝရိယတို့ဘယဒီကံဝအတ္တတန်တော်ဒီကံအတ္တတမတိပဇာနတိဒီကံဝပတ္တတန်တော်ဒီကံပတ္တပဇာမိဒီကံဝပတ္တတန်တော်ဒီကံပတ္တတမိပဇာနေရတ္တဝအတ္တတန်တော်ရတ္တအတ္တတမိပရတ္တဝပတ္တတန်တော်ရတ္တပတ္တတမိတိပဇာနာတိဒါကအသက်ရှူနှေးတာနဲ့အသက်ရှူမြန်တာဝန်လေးရှည်တာဝန်လေးတူတာပြောတာမဟုတ်ထိတဲ့နေရာလေးကလေးဖြတ်သွားတာကြာတာကိုရှည်တယ်ခဏလေးဖြတ်သွားတာကိုတူတယ်လို့တတိကောင်းတဲ့ကောင်းလောက်တာပဲရှည်ရင်ရှည်မှန်းသိတူမှန်းသိရှည်အောင်တူအောင်တော့မလုပ်နဲ့နော်တတိကောင်းဖို့လောက်တာရှည်မှန်းသိဖို့ပဲတူရင်တူမှန်းသိနေဖို့တူတယ်ရှည်တယ်ဆိုတော့ကအချိန်ရှည်တယ်နဲ့အချိန်တူတာဒီနန်းထိတဲ့နေရာလေးဖြတ်သွားတာကြာတာကိုရှည်တယ်ခဏလေးဖြတ်သွားတာကိုတူတယ်လို့သိနေဖို့အဓိကတော့တတိကောင်းတဲ့ကောင်းအောင်လောက်တာဝရိယကောင်းတဲ့ကောင်းအောင်တမာတိကောင်းတဲ့ကောင်းလေးသိတဲ့သိအောင်လေ့ကျင့်ကလောက်တာနော်အရှိတို့ပြောင်းရှုမယ် So Sayadaw says when if you are you have been practicing anapanasati for 1 month for 2 months but you are feeling like I don't make any progress then your samadhi, your pinya, your diligence, your concentration and your wisdom, your mindfulness tend to be weaker and weaker. So what do you do to prevent this? So you have to focus the other aspect of anapanasati, anapana, in breath and out breath. You focus your mind on the in-breath and out-breath, keeping your mind and watching your in-breath long or short, your out-breath long or short. You should be aware of your in-breath and out-breath in that way. Here long means your in-breath takes a little more time, a little longer time, and short mean your in-breath a little short time. Okay, you pay attention to that aspect of your in-breath and out-breath, ana and anapana, asasa, pasasa, so that you can develop your diligence, mindfulness, sampajana, panya, wisdom, and diligence, viriya, effort. I mean, so that you can develop sati samadhi, panya again. So you pay attention to the in breath and out breath, whether they are long or short, When coming in, going out, they take a long time or they take a short time. You just pay that aspect so that you can develop again your sati, samadhi, panya. ขอโอกาสขออนุญาตนะครับสำหรับในขั้นนี้ท่านก็กล่าวบอกว่าถ้าหากว่าผู้ปฏิบัติเนี่ยปฏิบัติมาแล้ว1 เดือน 2 เดือนแล้วไม่มีความก้าวหน้าจะต้องกลับไปทบทวนอะไรก็คือจะต้องกลับไปที่อาตาปีสัมปชานโนสติมาก็คือว่าอาตาปีก็มีความเพียรหรือไม่สัมปชานโนปัญญามีกำลังหรือไม่สติมีกำลังหรือไม่ถ้าเป็นไปได้ก็ต้องพยายามเจริญอานาปานสติให้ได้ตลอดเวลาในทุกอิริยาบถคือยืนเดินนั่งนอนแล้วก็ตลอดเวลาเช่นไปกลับโรงอาหารถ้าว่ายังองค์ธรรม3 ประการนี้มีกำลังน้อยก็คือความเพียรสติแล้วก็ปัญญา3 ข้อนี้มีกำลังน้อยเนี่ยก็อาจจะต้องพิจารณาโดยกำหนดลมหายใจไปที่เรื่องอื่นแทนเรื่องอื่นที่ขอให้นำมาพิจารณาก็คือดีคังวาระสังวาก็คือลมหายใจนี้ยาวหรือสั้นถ้าลมหายใจยาวเนี่ย1 นาทีจะไม่รอบของการหายใจจะน้อยถ้าลมหายใจสั้นเนี่ยใน1 นาทีก็จะหายใจถี่ขึ้นเป็นต้นเพราะนั้นก็ต้องกำหนดลมหายใจได้ว่าขณะนี้เข้าหรือออกแล้วก็ลมหายใจเนี่ยยาวหรือสั้นครับအရှိအတူလို့ရှုတယ်ရှည်တယ်တူတယ်ဆိုကအဓိကတော့ထိတဲ့နေရာနဲ့ဆောက်ပြီးလေးကရှည်တာလေးတူတာပြောတာမဟုတ်ဘူးเนาะဒီလားလေးထိသွားတဲ့နေရာလေးရှည်တာအချိန်နဲ့
နောက်ပဲရှုတတ်လာမှာပါအဓိကတော့လေးတမ္ပဇ္ဇညာအရေးဒီပဲလေးသိနေဖို့အရေးကြီးတယ်အဲလေးသိပြီဆိုလေးဖြတ်တော်တာကြာတာနဲ့ခဏလေးဖြတ်တော်တာဒါရှည်မသိနေဖို့တူရင်သိနေဖို့ပဲအဓိကတတိကောင်းတဲ့ကောင်းဝရိယကောင်းတဲ့ကောင်းအောင်ဉာဏ်ကောင်းတဲ့ကောင်းလေးကိုသိအောင်လေးချက်ငန်းလောက်တာပဲအဲ့လိုသိလို့မအဲ့လိုရှုလို့မှလင်္ကာ10ရက်လောက်မှဒီလိုနမိတ်ကပရိကမ္မနမိတ်ကနေဥက္ကနမိတ်မပြောင်းဘူးဆိုရင်တော့ရှေ့တစ်ဆင့်ပရိပါကနမိတ်တွေမပြောင်းဘူးဆိုရင်တော့ရှေ့တစ်ဆင့်နီးစနစ်လေးတွေဝရိယလေးတွေတတိလေးတွေတိုးလို့ပြရမှာပဲဒါကြောင့်မို့လို့အာနာပါနကျင့်စဉ်ကတတိဝရိယတမာရီအားကောင်းဖို့လိုတယ်အဓိကအလုံးလုံးတတ်ဖို့လိုတာပဲအဓိကတော့လေကိုသိဖို့အဓိကပဲလေကနမိတ်ပဲလေးမှမသိဘူးလေသိနေဖို့ပဲဘာကြောင့်သိတာလဲတမာရီကောင်းလို့သိတာလေဘာကြောင့်တမာရီကောင်းတာလဲတတိနဲ့ဝရိယကောင်းလို့လေတတိနဲ့ဝရိယလိုတာပဲတတိရဲ့ဝရိယရဲ့အလုံးလုံးအောင်မှာအလုတ်ကတတိနဲ့ဝရိယအလုံးလုံးတော့ကလေပေါ်မှာစိတ်လေးကြီးနေတာကိုတမာရီလေးနေတော့လေးသိနေတာကညာလေပေါ်မှာစိတ်မနေရင်တော့လေကိုမသိနိုင်ဘူးဒါကြောင့်မို့လေးသိဖို့ရအတွက်ရေးကြည့်တာပါလဲတတိဝရိယအားကောင်းဖို့လိုတယ်တတိအားဝရိယကောင်းပြီဆိုလေးကလှုပ်ရေးနဲ့နောက်ပိုင်းအယောင်ထွက်လာမယ်ဥက္ကနမိတ်ထင်းလာမယ်ဥက္ကနမိတ်ကနေကြီးတောက်လင်းလာပြီဆိုရင်တော့ပရိပါကနမိတ်ရပြီဆိုရင်တော့စိတ်ကဘယ်မှတော့အာရမဏဓိပတိအာယုံကကြီးခဲနေပြီဆိုရင်စိတ်ကဘယ်မှမသွားတော့ဘူးလေအာယုံကလေးကသေးနေပြီအာယုံကထင်ရှားမထင်ရှားဘူးဆိုတော့စိတ်ကတတိဝရိယတမာရီအားတွေကရောတော့မှဒါကြောင့်မို့တတိဝရိယတမာရီနဲ့ဉာဏ်နဲ့အလုံးပါအလုံးကိုအသုံးချတာဖို့လိုပါတယ်နော် When you practice Anapana meditation, keeping your mind on the aspects of Anapana, whether they are long or short, you will come to know the anapanasati, in-breath and out-breath very clearly, and you will be able to acquire the parikamma nimitta. And then if you practice very hard enough, you put in enough effort, and you practice diligently enough, your parikamma nimitta, the first level image of anapana will improve to the next level Aggamahākammaṭṭhā nimitta, a little brighter and a little gentler, a little softer version of nimitta. The second level nimitta, you will get the nimitta. But if you don't put in enough effort, you will not be able to get that nimitta. So you must be diligent enough. You must put on enough effort to keep your mind on that anapana nimitta very carefully, so that you can develop, you can improve your nimitta level to the next level. Sayadaw also refers to another way. If you can't do that, maybe there is another way. Sayadaw also refer to another way a little bit. ขออนุญาตขอโอกาสแปลนะครับสำหรับในตอนนี้เนี่ยท่านก็กล่าวว่านอกจากจะกำหนดลมหายใจที่ปลายจมูกหรือว่าริมฝีปากบนได้แล้วก็ขอให้พิจารณาถึงว่าลมหายใจนั้นยาวหรือสั้นได้นะจนกระทั่งอารมณ์นั้นมีกำลังมากขึ้นซึ่งที่เรียกว่าอารมาธิปตินะครับถ้าหากว่าอารมณ์นั้นมีกำลังมากขึ้นสมาธิมีกำลังมากขึ้นโดยที่มีความเพียร3อย่างโดยที่มีองค์ธรรม3อย่างประกอบก็คืออาตาปีมีความเพียรสัมปชานโนมีปัญญาสติมาก็คือสติมีกำลัง3อย่างนี้ก็จะมีโอกาสได้นิมิตดังที่กล่าวมาแล้ว3ข้อคือข้อที่1ปริกรรมนิมิตปริกรรมนิมิตนี่ก็จะมีขอบเขตไม่ชัดมีสีค่อนข้างคล้ำเช่นสีดำสีน้ำตาลคล้ายๆกับปุยฝ้ายเป็นต้นนะครับ
จากนั้นถ้าหากว่ามีองค์ธรรมคือความเพียรปัญญาและสติดีก็จะมีโอกาสได้รับอุคานิมิตหรือว่าเป็นนิมิตระดับกลางก็จะมีแสงสว่างเรืองขึ้นมามีลักษณะคล้ายผ้าฝ้ายหรือว่าผ้าสีต่างๆที่มีสีขาวแล้วก็ถ้าหากว่ามีความเพียรมีปัญญามีสติมีกำลังมากขึ้นอีกผู้ปฏิบัติก็จะมีโอกาสได้ถึงปฏิภาคนิมิตหรือว่าเป็นภาพที่ชัดเจนมากๆคล้ายๆภาพในเงากระจกซึ่งมีความสว่างอย่างมากแล้วก็มีโอกาสจะได้ฌานครับဒီဃရတအပြင်ရှုတော့လဲနမိတ်ကပရိက္ခမကမတက်ဘူးဆိုရင်တော့ရှေ့တစ်ဆင့်တတိဝရိယတမာတိတိုးပြပေါ်ရတပ္ပကာယပရိတံဝေရီအတ္တတိတ်တံပရိတိခတိတပ္ပကာယပရိတံဝေရီပတ္တတိတ်တံပရိတိခတိတပ္ပကာယပရိတံဝေရီဝန်တဲ့လေဤအစအလေအဆုံးကိုသိအောင်ရှုရမယ်ထွက်တဲ့လေရဲ့အစအလေအဆုံးကိုသိအောင်ဒါကအစဒါအလေဒါအဆုံးလို့တော့သိလာမဟုတ်ဘူးအဓိကတော့ထိတဲ့နေရာလေးကစပြီးတော့တောက်ရောက်ထိတဲ့နေရာလေးကနေဆုံးသွားတဲ့ထီအောင်သိဖို့ဒီနေရာပဲစဒီနေရာပဲဆုံးတာပဲဒါလေကိုသိတဲ့သိအောင်လေ့ကျင့်ခန်းလုပ်တာပဲဝင်လေအစအဆုံးထွက်လေအစအဆုံးသိနေဖို့အစလည်းသိတယ်အဆုံးလည်းသိဆိုအလေကသိပြီးသားပဲလေအဓိကတော့လေကိုသိတဲ့သိအောင်တတိဝရိယတမာရီအာကောင်းတဲ့ကောင်းလေ့ကျင့်ခန်းလုပ်တယ်တပ္ပကာယပရိတံဝေရီရှုွက်တယ်အဲ့ဒါလေလေးဖို့စိတ်လေးနော်တမာရီကောင်းတဲ့ကောင်းတတိအာကောင်းတဲ့ကောင်းတမာရီကောင်းတဲ့ကောင်းလေ့ကျင့်ခန်းလုပ်ရမယ် Sayadaw explains another level of Anapana meditation. Even though you try hard and try put in enough effort and practice diligently enough, you cannot improve your nimitta level from prikama level to Ogga level. You need to put in much more effort. You need to be more diligent and pay another aspect of Anapana Asasa Pasasa. In Pali, it is said Sabakaya Prisamvedi, which means you must be aware of the whole in-breath and out-breath from start to end. It is a start, it is the beginning of Asasa in-breath, it is the middle of the in-breath, it is the end of the in-breath. So you must see whole Asasa, whole in-breath from start to end. And then also with the out-breath, you must know it is the start of the out-breath, it is the middle of the out-breath, it is the end of the out-breath. You must know, you must be aware of the whole out-breath. So it is another aspect of Anapanasati, Anapana meditation. It's called Sabakaya Prisamvedi, keeping your mind, keep focusing your mind to know the whole Anapana, the whole Asasapasasa, from start to end. It needs a lot of effort, a lot of determination, a lot of wisdom. ขอโอกาสขออนุญาตแปลนะครับสำหรับผู้ที่เจริญอานาปานสติไปแล้วเนี่ยแล้วก็ยังนิมิตตะทั้งสามเนี่ยยังไม่พัฒนาไปได้ไกลเนี่ยก็จะต้องมาทบทวน3ข้อว่าข้อที่1ก็คือว่าสติปัญญาและวิริยะสติปัญญาแล้วก็ความเพียร3ข้อนี้มีกำลังหรือไม่เพราะนั้นถ้าหากว่าเมื่อทบทวนแล้วก็จะต้องเจริญอานาปานสติให้ได้ทั้งวันแล้วก็ในทุกอิริยาบถโดยแล้วก็น้อมเข้ามาในกายอีกข้อนึงก็คือสัพพกายปฏิสังเวทีก็คือว่ากายะในที่นี้ก็คือลมหายใจนะก็คือกลับไปพิจารณาลมหายใจใหม่โดยที่พยายามกำหนดลมหายใจได้ขณะนี้เป็นลมหายใจเข้าหรือออกพอเมื่อกำหนดลมหายใจเข้าหรือออกได้แล้วให้พิจารณาต่อไปให้ได้กำหนดลมหายใจให้ได้ตลอดสายก็คือขณะนี้ลมหายใจเพิ่งเริ่มเข้าแล้วก็เข้าไปจนถึงกลางของลมหายใจแล้วก็ขณะนี้สิ้นสุดลมหายใจเข้า
ในขณะที่หายใจออกก็ต้องพิจารณาให้ได้ตลอดว่าขณะนี้เริ่มหายใจออกขณะนี้อยู่ตรงกลางของช่วงหายใจออกและขณะนี้เป็นช่วงที่สิ้นสุดการหายใจออกก็คือพยายามกำหนดลมหายใจให้ได้ตลอดสายก็คือตั้งแต่เริ่มตรงกลางแล้วก็จนกระทั่งถึงสิ้นสุดทั้งลมหายใจเข้าและลมหายใจออกครับအဓိကတော့တတိဝရိယသမာဓိကောင်းအောင်လေ့ကျင့်လုပ်နေတာပါပဲเนาะအတတိအဝရိယသမာဓိအားကောင်းနေဘယ်လိုเนาะဝိပဿနာကသမာဓိဘာဝနာကအရှိန်မြင့်လာပြီဆိုရင်တတိအားဝရိယအားသမာဓိအားတွေကောင်းလာပြီစိတ်ကငြိမ်းလာတော့ပါပဲလေးလေးတိတဲ့တိလာတာပဲလေးကိုတိနေဖို့လှုပ်ရေးနဲ့ပရိကမ္မနဲ့ပဲလေးထင်ရှားလာတာလေးထင်ရှားလာတာကောင်းတဲ့ကြီးတောက်လင်းလာတာကိုနမိတ်ဥက္ကနမိတ်ပေါ့နော်အဲ့နမိတ်ရနော်စံတင်လို့ရတယ်အဲ့လိုမပို့မချင်းတကနီးကအရှိတိုးအစအဆုံးပြီးတော့တမကအဲ့လိုရှုလို့မှအစအဆုံးလို့ရှုလို့မှနမိတ်ကမပေါ်ဘူးဆိုရင်တော့ပတ္တံပါယံကာယသင်္ခါရံအတ္တဒိဋ္ဌမိတေတိခတိပတ္တပါယံကာယသင်္ခါရံပတ္တဒိဋ္ဌမိတေတိခတိယုံရင်ကြမ်းတတ်တဲ့လေကိုတိမ့်တိမ့်မှုမှုလေးဖြစ်အောင်လုပ်ရမယ်ယုံရင်ကြမ်းတဲ့ထွက်လေဝင်လေတို့ကိုဘာလဲတိမ့်တိမ့်မှုမှုလေးဖြစ်အောင်တတိအားကောင်းတဲ့ကောင်းအောင်လေ့ကျင့်ခန်းလုပ်တာအာတာပီလို့တဲ့တံပဇာနောတတိမာအဲ့ဒါလို့တဲ့အဲ့ဒါကတတိအာတာပီတံပဇာနောတတိမာဆိုတဲ့ပြည့်စုံရမယ်အင်္ဂါနဲ့ပြည့်စုံနေပြီဆိုတော့ပရိကမ္မနမိတ်ဥက္ခနမိတ်ပရိဘာဂနမိတ်ရပါလိမ့်မယ်အဲ့ဒီမှာနမိတ်ကပေါ်လာပြီဆိုရင်လေကဖြစ်တဲ့နမိတ်ကတော့လေကနေပြီးတော့ထင်ရှားလာတာပဲအယောင်ထွက်လာတော့ပေါ့အယောင်ကနေပြီးတော့ကြီးတောက်လင်းလာပြီဆိုတော့ကောင်းတယ်ရှေ့ဓမ္မမဟုတ်ပရိဘာဂနမိတ်ဆိုတော့နမိတ်တွေကတော့စိတ်ထဲမှာတင်လာတာဘေးထဲမှာပေါ်လာတဲ့အပြင်ကဖြစ်တဲ့နမိတ်တွေရှိသေးတယ်အပြင်ဖြစ်တဲ့နမိတ်တွေအများကြီးရှိတယ်စိတ်ထဲမှာထင်လာတာကိုလျှက်စီးလက်လို့ထင်တဲ့တောင်ကြီးရက်လို့ထင်တဲ့အများကြီးပေါ့ဝါကွမ်းဆိုင်လို့ထင်တာရှိတယ်နော်တချို့တယောက်နဲ့တယောက်မတူဘူးနမိတ်ကစိတ်ထဲမှာထင်လာတာကိုနမိတ်ခေါ်တာပေါ့လေရှုလို့ဖြစ်လို့သူ့ကိုလည်းလေးလို့ပဲခေါ်တာအပြင်ကဖြစ်တဲ့နမိတ်ကြတော့နမိတ်ခိုင်ဖို့ရတယ်ခက်တယ်ဒါကြောင့်မို့နမိတ်ကပေါ်လာတယ်ပေါ်လာပြီးတဲ့စိတ်ကအဲ့မှာတော့ကတော့တမာတိကပြတ်သွားတော့အဲ့ဒါကြာတော့နမိတ်လည်းမခိုင်ဘူးတမာတိကလည်းပြတ်သွားတော့အဲ့နမိတ်ကပျောက်သွားတာအဲ့လိုမပျောက်အောင်လေးပဲနမိတ်ပေါ်ပြီဆိုရင်လည်းလေးပေါ်မှာစိတ်လေးနေအောင်ပဲလေ့ကျင့်ကလုပ်ပါနောက်ပိုင်းနမိတ်ကခိုင်သွားပြီလို့စိတ်ကလို့ရတော့နမိတ်မှာပဲစိတ်ကပ်ပြီးတော့အဲ့နမိတ်ရဲ့စိတ်ရဲ့လေးရဲ့တသားနဲ့ဖြစ်အောင်လေ့ကျင့်ကလုပ်ရမယ်အဲ့လိုလုပ်ပြီဆိုရင်တော့ကောင်းသွားပြီပတ္တံပယကာယသင်္ခါရအတ္တတိတိမ့်တိမ့်မွမွလေးရှုနေတော့နမိတ်စစ်စစ်ပေါ်လာမှာပါSayadaw says the purpose of all of this is to improve your samadhi concentration, your sati, your mindfulness, your wisdom, your panya. So the main purpose of all of this meditation is to improve, to make better your sila samadhi panya. So Sayadaw also explains another level of another aspect of anapana meditation, which is said in Pali, Pasambayang Kaya Sankaran, which means by calming down your rough asasa, pasasa, your in-breath, out-breath. By calming down, you need to, for practicing, in order to practice this aspect of anapana, asasa, pasasa meditation, you need to reduce, you need to make your in-breath and out-breath a little gentler, a little softer. Because normally when you try to get nimitta of the anapana, in-breath and out-breath, you tend to make a rough in-breath and out-breath. So at this level, you need to make softer
in-breath, out-breath. You need to calm down your in-breath, out-breath. So Sayadaw also wants you that it is very difficult to maintain as long as you get the nimitta. So if you want to make to hold on to the nimitta you get, you must put in the sati, samadhi, panya more and more. So if you can keep your mind on the nimitta longer and longer, your nimitta will be secure and strong, and it will improve to another level. And usually the nimitta, the type of nimitta differs from one practitioner to another. For some practitioners, it is like a cotton thread. For some practitioner, it is like a thin plastic. For some practitioner, it's like a cloud, a little cloud. So nimitta is an image that appears in your mind based on the asasa pasasa. So it is a little bit difficult to maintain the nimitta, and also difficult to improve that nimitta from the first level to second level, from second level to third level. So it is very difficult. You just need to put in more effort, more diligence, more concentration and wisdom. ขอโอกาสขออนุญาตแปลนะครับสำหรับตอนต่อไปนี้ท่านก็กล่าวว่าสำหรับผู้ปฏิบัติเนี่ยบางครั้งเนี่ยเมื่อมีความพยายามมากๆก็จะหายใจแรงขึ้นพอหายใจแรงขึ้นเนี่ยลมหายใจก็จะหยาบขึ้นเมื่อลมหายใจหยาบขึ้นเนี่ยโอกาสที่จะได้นิมิตเนี่ยจะน้อยลงวิธีที่ดีก็คือพยายามหายใจให้เป็นธรรมชาติแล้วก็หายใจให้นุ่มนวลตามธรรมชาติเมื่อลมหายใจที่อ่อนโยนแล้วก็นุ่มนวลตามธรรมชาติเนี่ยจะเป็นปัจจัยให้รู้ได้ง่ายก็คือว่าก็จะทำให้สมาธิสติและปัญญาเนี่ยมีกำลังมากขึ้นเมื่อสมาธิสติปัญญาแล้วก็ความเพียรเนี่ยสมดุลกันดีเนี่ยก็จะสามารถได้นิมิตซึ่งอาจจะเป็นนิมิตที่หยาบปานกลางหรือว่าละเอียดก็ได้และนิมิตในแต่ละคนเนี่ยจะมีรูปร่างไม่เหมือนกันบางคนเนี่ยจะเห็นนิมิตเป็นเหมือนกับปุยฝ้ายบางคนก็เห็นเหมือนกับเป็นก้อนเมฆบางคนก็เห็นเหมือนกับหมอกเป็นต้นอย่างไรก็ตามถ้าหากว่าผู้ใดเนี่ยสามารถรักษานิมิตนั้นให้ได้นานขึ้นและมีความชัดเจนขึ้นผู้นั้นก็จะมีโอกาสได้ฌานมากขึ้นครับนมิตะก็ตันละญาณလို့นมิตမှာကျွမ်းကျင်တဲ့ဉာဏ်လို့လေနမိတ်ပေါ်လာပြီဆိုနမိတ်ကိုထိန်းနေဖို့ဗာမဏိပေါ်ခိုင်အောင်လုပ်ပြီးတော့အဲ့မှာစိတ်ကပ်နိုင်ဖို့နမိတကောတန်လာဉာဏ်နမိတ်နဲ့ကျွမ်းကျင်လိမ္မာတဲ့ဉာဏ်အဲ့ဒါအရေးကြီးတယ်နမိတ်ကိုခိုင်အောင်ထိန်းနေတဲ့ဉာဏ်ပေါ့နော်နမိတ်ခိုင်ပြီးစိတ်ကအဲ့မှာကပ်သွားပြီးနမိတ်ရဲ့စိတ်ရဲ့လေးရှုလို့ဖြစ်လို့သူကလည်းလေးလို့ပဲကြည့်ထားတော့အဲ့မှာနမိတ်ရဲ့စိတ်ရဲ့လေးရဲ့တသားတည်းဖြစ်နေပြီဆိုရင်တော့လေးရှုလိုက်တဲ့နမိတ်ကပေါ်လာပြီအဲ့နမိတ်နဲ့စိတ်နဲ့ကပ်ထားလို့ရပြီဆိုရင်တော့နမိတ်မှာကျွမ်းကျင်လာပြီဘယ်ချိန်နေလေ့ကျင့်ခန်းပဲလေအဲ့လေ့ကျင့်ခန်းတွေကရလာပြီဆိုရင်လေးရှုလိုက်တဲ့နမိတ်ကသူ့ဟာသူနောက်ပိုင်းကျလေ့ကျင့်ခန်းကျနမိတ်ကသူ့ဟာသူကိုပဲစကားပြောလဲဒီနောက်မှာပေါ်နေတာပဲသူကအဆက်လင်းဆက်လေးပေါ့နော်နေလုံးနဲ့အဆက်ပြီးတော့လာလုံးနဲ့ကအရောင်အဆက်လို့တောက်ရှူးကျယ်လို့ဆိုပြီးတော့စိတ်ထဲမှာအလင်းဆက်လေးပေါ်နေတာအဲ့ဒါကအမြဲတမ်းပဲနောက်ပိုင်းအဲ့တမကျွမ်းကျင်အောင်လုပ်ပြီးတော့လေရှုတိုင်းသူကအမြဲတမ်းရှိနေတော့တာပဲနောက်ပိုင်းကျတော့အဲ့နမိတ်တကောတန်လာညာနမိတ်နဲ့ကျွမ်းကျင်နေပြီဘယ်ချိန်ရှုလဲအဲ့နမိတ်လေးကစိတ်ရှိနေတော့တာရှိပြီဆိုကစိတ်ကပ်เสียအဲ့မှာကတ်ထားမှာပဲအဲ့လိုကတ်လို့ရပြီဆိုရင်တနားရီ2နာရီ3နာရီလောက်တည်းလက်ကျင်ကန်းလုပ်တယ်နမိတ်နဲ့စိတ်နဲ့ပဲရှိနေအောင်လက်ကျင်ကန်းလုပ်ပါလက်ကျင်ကန်းလုပ်လို့အောင်ပြီဆိုရင်တော့ဒါကောင်းသွားပြီစိုက်စူးစူးအထူးမြဲမြံရှုအပ်တန်အောင်လို့စိုက်စူးစူးရှုရမယ်
ရှုအပ်တန်တရားလုံးမစိုက်စိုက်စူးစူးအထူးမြဲမြဲရှုအပ်တန်ဇံဟုခေါ်တဲ့အဇံအပ္ပနာဇံတမာတိအပ္ပနာဘာဝနာဖြစ်အောင်လုပ်ရတော့မယ် Sayadaw says about the nimitta. There is there's a Pali nimitta kosanla, which means cleverness at maintaining nimitta. It is very, which is very important, crucial to maintain your nimitta and to improve your nimitta from level to another level. And Sayadaw says also when you can develop the nimitta, you can get hold of the nimitta for a while. Then you should practice your meditation so that you can get hold of this nimitta for a longer time, and until you get the nimitta, something like a white spot on your nose tip every time, everywhere that you get your nimitta. Whenever you put your mind on your nose tip, you get the nimitta, the something like a white spot or a little light on your nose tip. So if you can maintain your nimitta in such a way for a long time, 1 hour, 2 hours, 3 hours, it is very good. You have the skill to maintain your nimitta. So at the level, you will be able to attend to your concentration. You will be able to make your concentration to another level. It is Appana Samadhi. It is called also Jhana Samadhi. If you can maintain your nimitta for a long time and keeping your mind only on the nimitta, you will see nothing else. Your body, no. Your mind, your legs, your hands, no. You will only see, there will be only your nimitta and your mind. Your mind on your nimitta. So for a long time. So at the level, your samadhi will be Appana Samadhi, Jhana Samadhi. ขอโอกาสขออนุญาตแปลนะครับท่านก็กล่าวว่าถ้าหากว่าขอโอกาสนะครับท่านก็กล่าวว่าเนี่ยเมื่อได้นิมิตไปแล้วเนี่ยขั้นต่อไปก็คือจะต้องมีนิมิตตโกศลหรือว่ามีความฉลาดในการรักษานิมิตเช่นจะต้องพิจารณาว่าทำอย่างไรเนี่ยจะเจริญนิมิตนั้นให้นานขึ้นแล้วก็สามารถที่จะเจริญนิมิตนั้นให้อยู่ได้ในทุกที่และเพียงแค่นึกเนี่ยก็สามารถจะทำให้เกิดได้จนกระทั่งเนี่ยสามารถทำให้ได้นิมิตที่แนบแน่นกับใจเนี่ยนาน1 ชั่วโมง 2 ชั่วโมง 3 ชั่วโมงหลังจากนั้นก็จะมีโอกาสได้ฌานเราก็ต้องพิจารณาถึงเหตุเกิดของนิมิตด้วยว่าเวลาทำอะไรเนี่ยนิมิตเกิดได้ง่ายเวลาทำอะไรนิมิตเกิดได้ยากเรียกเป็นนิมิตโกศลเช่นว่าอาหารอะไรเนี่ยเป็นที่สบายสำหรับการเกิดนิมิตนั้นๆด้วยครับใส่สู้ๆအထူးမြဲမြဲရှုအားတောင်ရှုရနေရဖို့လိုတယ်ဘယ်ချိန်ရှုရလို့ပြီဆိုတော့ကောင်းသွားပြီနော်ဒါကြောင့်မို့ဇံဝင်စားဖို့ရအတွက်ဇံအပရောကာမောစရကုသိုလ်ကနေရူပောစရကုသိုလ်သွားတော့မှာပဲရူပောစရကုသိုလ်စိတ်ကဝိတေဝိสารပိတိဒုက္ခေကကရတဟိတံပရမဇ္ဇနာကုသလစိတ်တံပရမဇ္ဇံနဲ့ရှင်တဲ့ကုသိုလ်စိတ်ကဘာလဲဝိတေဝိสารပိတိဒုက္ခဆိုတဲ့ဇံအင်္ဂါ၅ပါးရှိတယ်ဇံဆိုတာကဝိတေဝိสารပိတိဒုက္ခဧကဂရဆိုတဲ့ဇံအင်္ဂါ၅ပါးအလုံးလုံးနေတာကိုဇံခေါ်တယ်နော်အဲ့မှာဇံအင်္ဂါဝိတေအာနာပါနပရိပါကဇာအင်္ဂါ၅ပါးဝိတဝိสารပိတိဒုက္ခေကကရတဟိတံပရမဇ္ဇနာ
ကုသလစိတ်တံပရမဇန်ကုသိုလ်စိတ်တွေဖြစ်အောင်လုပ်ရမယ်ရူပစရကုသိုလ်ကာမောစရကုသိုလ်ကနေရူပစရကုသိုလ်ပြောင်းတာပဲနမိတ်ခိုင်မှာပြောင်းလို့ရတယ်အရင်စတော့ဥပ္ပစာရတမာတိကကာမောစရကုသိုလ်တွေပဲကာမောစရကုသိုလ်ကနေခုပါလဲရူပစရကုသိုလ်ဖြစ်ဖို့ရတော့ဝိတ္တဝိสารပီတိဒုက္ခဧကဂရဆိုတဲ့ဇာယငါ၅ပါးရှိတယ်နောက်ဝိတ္တရဲ့သဘောဝိတ္တအာနာပါနပฏิဘာကနမိတ်အာယုံဘောတို့စိတ်ကိုရှေ့ရှုတင်းတင်းပေးနေတဲ့သဘောကဝိတ္တပဲဝိတ္တအလုံးလုံးနေတယ်ပြီးတော့ဝိสารဆိုတာဘာလဲအာနာပါနပฏิဘာကနမိတ်အာယုံကိုထက်ခါသုံးတန်နေတဲ့သဘောကဘာလဲဝိสารပီတိကအာနာပါနပฏิဘာကနမိတ်အာယုံကိုနှစ်သက်နေတဲ့သဘောကပီတိဒုက္ခကအာနာပါနပฏิရေနမိတ်အာယုံဤအယသာကိုချမ်းချမ်းသာသာခံစားနေတာကဒုက္ခဧကဂရကအာနာပါနပฏิဘာကနမိတ်အာယုံတစ်ခုတည်းပေါ်သို့စိတ်ရောက်နေတာကိုပါလေဧကဂရအဲ့၅ခုအလုံးလုံးနေတာကိုဇံခေါ်တယ်အဲ့ပရမဇန်သမารိယပြီဆိုရင်တော့အဲ့ပရမဇန်ဇံဝင်စားတမပစ္စနာဝတိဘော၅တန်လောက်အောင်ဒါကဇိုင်း၅ပါးကိုဆင်ញင်တတ်ဖို့တဏှာဣဒိဋ္ဌံအဲ့တဏှာဆိုတဏှာဣဒိဋ္ဌံပေါ့အဲ့မှာနမိတ်မှာစိတ်ကတဏှာလုံးကနေပြီဆိုတဏှာကြီးလုံးပြည့်ပြီဆိုရင်အဲ့ဇိုင်း၅ပါးကိုဆင်ញင်ရမယ်ဝိတ္တဝိสารပိတိဒုက္ခဧကဂရဆိုတဲ့၅ခုကိုဆင်ញင်ရင်ဒါဇန်စိတ်တွေဖြစ်နေတာကိုကိုယ်ကြိုင်နဲ့သိလာမယ်နော်ဝိတ္တကသဘောသိလာမယ်ဝိสารသဘောပိတိသဘောဒုက္ခသဘောဧကဂရသဘောတွေအဲ့၅ခုအလုံးလုံးနေတာကိုဇန်ပဲ၅ခုအလုံးမလို့ရင်ဇန်မဖြစ်ဘူးနော်ဇန်ရဲ့အင်္ဂါတွေပဲဒီအင်္ဂါရဲ့၅ခုသလုံးပြည့်စုံပြီဆိုရင်ပရမဇန်သမารိကိုရမယ်ဒါကြောင့်မို့ဇန်ဆိုတာကစိုက်ဆူဆူအထူးမြဲမြဲရှုအပ်တန်တယ်ရှုကျင်နိုင်ရအောင်လေ့ကျင့်ကန်လုပ်ပါအဲဝိတ္တဝိสารပိတိဒုက္ခဧကဂရဆိုတဲ့ဇန်အင်္ဂါ၅ပါးကိုတဏှာပြည့်ရင်ဆင်ញင်ဖို့လိုတယ်အာဝဇ္ဇနနဲ့ပစ္စပကနာနောက်ပိုင်းကျတော့တမ္မာပစ္စနာကနောက်ပိုင်းအဋ္ဌံပရမဇ္ဇမဇန်အင်္ဂါတွေနောက်ပိုင်းကျတော့ပရမဇ္ဇမကဝတိဘော၅ဓာတ်နဲ့လေ့ကျင့်ရမယ်ခေါ်တော့ဇန်တော့ဇန်စိတ်တွေတော့ဖြစ်သိသွားပြီဝိတ္တဝိสารပိတိဒုက္ခဧကဂရဆိုဇန်၅ပါးကိုပရမဇန်သမာဓိလို့ရူပဝစရကုသိုလ်စိတ်တွေဖြစ်အောင်လေ့ကျင့်ကန်လုပ်မယ် Sayadaw says about the level of kusala samadhi kusala when you can maintain your nimitta paribhaka nimitta for a long time your nimitta for a long time and it becomes a paribhaka nimitta which is a very bright and very obvious image in your mind then you can maintain this nimitta and then your samadhi level gets higher and higher and then your level of concentration your samadhi level improves to another level. You know, before that level, your concentration, your samadhi level is at the kamavachara level, kama level, and then when your samadhi levels at this level, paribhaka nimitta, your samadhi level improves to the rupavachara jhana samadhi. Then you on the paribhaka nimitta, with your mind on the paribhaka nimitta, your samadhi level improves to the rupavachara patamijjhana level. In the patamijjhana, you will come to see the jhaninga, vitaka, vichara, piti, sukha, ekakada. Vitaka means the function of vitaka is putting your mind onto the nimitta again and again. And the function of vichara is contemplating on the nimitta, on the object. And then the function of piti is satisfaction with your nimitta, and sukha is taking delight in the nimitta.
And samadhi, ekaggata is complete focus on the nimitta, on the object, on the nimitta, bhidbhaga nimitta. So this is a first jhana, the rupa vasara, first jhana, patama jhana. So you will be able to think about these jhana features of the patama jhana. Okay, this is how the patama jhana, the kama vachara samadhi changes to the rupa vachara samadhi level. ขอโอกาสขออนุญาตแปลครับสำหรับผู้ที่ได้ปฏิภาคนิมิตแล้วก็เป็นนิมิตที่มีความชัดเจนมีความสว่างแล้วก็มีขอบชัดมากขึ้นเรื่อยๆเนี่ยจนกระทั่งเนี่ยสามารถรักษานิมิตได้นานๆขึ้นจาก1 ชั่วโมง 2 ชั่วโมงขึ้นไปและนิมิตนั้นเนี่ยมีความแนบแน่นกับใจมากๆเนี่ยก็จะมีโอกาสได้ฌานในช่วงที่ใกล้ฌานเนี่ยก็จะต้องมีการพิจารณาองค์ฌาน5นะองค์ฌาน5ก็มีวิตกวิจารปีติสุขแล้วก็เอกคตาสำหรับวิตกเนี่ยทำหน้าที่ยกจิตขึ้นสู่อารมณ์เพราะฉะนั้นหน้าที่ของวิตกในขณะนี้ก็คือยกจิตขึ้นสู่นิมิตก็คือจะมีนิมิตที่เป็นอารมณ์ส่วนวิจารก็จะมีหน้าที่คลึงเคล้าอารมณ์คลึงเคล้าอารมณ์ก็คือเกาะติดแล้วก็คลึงเคล้าแนบแน่นแล้วก็พิจารณาอารมณ์นั้นไปนานขึ้นข้อที่3ก็เป็นปีตินี่เป็นความอิ่มเอมใจปลื้มใจเป็นความสุขอย่างมากสำหรับในผู้ที่ใกล้องค์ฌานเนี่ยอุปมาเหมือนกับความสุขเนี่ยแผ่ซ่านไปทั่วกายทั้งตัวเลยครับข้อที่4ก็เป็นสุขนี่เป็นสุขเวทนาก็คือมีความสุขที่ยิ่งกว่าความสุขอาศัยอามิตรหรือว่าเป็นความสุขที่อาศัยกามทางตาหูจมูกลิ้นกายทั่วไปแต่ความสุขนี้เป็นเกิดความสุขที่เกิดทางใจข้อต่อไปก็เป็นเอกคตาก็คือภาวะที่มีอารมณ์เป็นหนึ่งก็คือสามารถที่จะโฟกัสหรือว่าจับกับสมาธิโดยใจเนี่ยก็จะแนบแน่นไปกับองค์ฌานนี้ได้อย่างชัดเจนแล้วก็แน่นอนมากขึ้นสำหรับฌานที่1ก็คือปฐมฌานเนี่ยก็จะมีองค์ฌาน5คือวิตกวิจารปีติสุขเอกคตาเนี่ยครบทั้ง5ครับပရမသံတမာရီကိုကျွမ်းကျင်ကြံအောင်ဝန်စားလို့ရပြီဆိုရင်ဒါဝတိဘောနဲ့ပရမသံတမာရီကိုဒါရူပဝဇ္ဇရကုသိုလ်တွေဘယ်ချင်းနေတဲ့လှုပ်လို့ရသွားရူပဝဇ္ဇရကုသိုလ်စိတ်ဖြစ်အောင်လုပ်တာပါပဲဟုတ်လားဒါကြောင့်မို့ကျွမ်းကျင်ပြီဆိုရင်တော့ဝတိဘောငန်းတာနဲ့အောင်လုပ်ရမယ်တမပစ္စနာဆိုရင်မျက်စိမိတ်တာနဲ့ဒီနမိတ်ကပတ်မယ်နမိတ်မှာစိတ်ကနေတာတမပစ္စနာပေါ့ဘယ်ချင်းဝင်စားစားရတာကိုဗာလဲတမပစ္စနာကျွမ်းကျင်နေအောင်လေ့ကျင့်လုပ်ပါပြီးတော့တဏှာဝင်စားလို့ရပြီအဋိဋ္ဌာနာတဏှာဆိုတဏှာ2နာရီဆို2နာရီ3နာရီဆို3နာရီပေါ့ကို10မိနစ်ဆို10မိနစ်ပေါ့အဋိဋ္ဌာန်အောင်အဲ့ဒါလေ့ကျင့်ကအဋိဋ္ဌာနာအောင်လေ့ကျင့်လုပ်တာကိုအဋိဋ္ဌာနာဝတိအဋိဋ္ဌာန်အောင်လေ့ကျင့်လုပ်ရမယ်အဋိဋ္ဌာန်အောင်တိုင်းတောင်းတဲ့အဋိဋ္ဌာန်တိုင်းထိုင်တိုင်းထတဲ့ဟုတ်ဌာနာဆိုတော့အဋိဋ္ဌာန်တဏှာဤအဋိဋ္ဌာန်တဏှာဤပြီးရင်အဲ့နမိတ်မှာစိတ်ခွာနေတာကိုဟုတ်ဌာနာခေါ်တော့ပေါ့နော်ဟုတ်ဌာနာဝတိလည်းကျွမ်းကျင်အောင်လုပ်ရမယ်ပြီးတော့ဩဌာနပြောထားတိုင်းထားတဲ့ဇမ္မထားတိုင်းထားတဲ့ဇာယငါတွေကိုဆင်ញင်ရမယ်ပရမဇမဇာယငါ၅ပါးဒုတိယဇံဆိုတာပိစကအနိကတော့ရူပဇရဇံ၅ပါးပရမဝိတ္တဝိသရပရမဇံဒုတိယတတိယသရောဇံပိစမဇံလို့ရူပဇရကုသိုလ်ပိစမဇံတို့ပါဠိတော်အနိကတော့သရုဒ္ဓဇံပဲရှိတယ်ဝိတ္တဝိသရဒါလည်းဖြုတ်တယ်နော်ဒါကြောင့်နီးတွေပါပဲအတူတူပါပဲကျွမ်းကျင်တာနဲ့ကျွမ်းကျင်တယ်ဆိုတော့ကတိကတော့ဝိတ္တတတ္တဖြုတ်တာရှိတယ်ဝိတ္တဝိသရကိုတပြိုင်တည်းဖြုတ်တာရှိပါတယ်ဒါကြောင့်မို့အလုံးလုံးတတ်ဖို့ကျွမ်းကျင်လို့ပါတယ်လို့ပါတယ်နော်ကိုကပရမဇန်နဲ့ကျွမ်းကျင်ပြီဆိုဒုတိယဇန်ကုကျင်တဲ့ပုဂ္ဂိုလ်ကပရမဇန်ရဲ့အပြစ်ကိုမြင်ကြည့်ရမယ်ပရမဇန်ဒီကမှလည်းဝိတ္တဝိသရကဝိတ္တကတင်းပြတော့စိတ်ကိုငြိမ်သက်မှုမရှိတော့ဝိတ္တကိုမလိုချင်တဲ့စိတ်ထားပြီးတော့နမိတ်ပဲအဲ့ပရိပါကနမိတ်မှာပဲစိတ်ကကပ်မှာပဲနောက်ပဲဝိတ္တမပါတာပဲနောက်ပဲဝိတ္တရောဝိသရာရောမပါဘူးဆိုရင်တော့အဲ့ပဲဒုတိယဇန်ကုသောမှာပိဋိဒုက္ခဧကဂရဆိုတဲ့ဇန်က3ပါးရှိတယ်ဒုတိယဇန်နော်ဝိသရာပိဋိဒုက္ခဧကဂရဆိုတဲ့ဇန်က4ပါးရှိတယ်ဒုတိယဇန်လည်းရှိတယ်နော်ပိစကနိတကရူပစရပိစမဇန်ထိအောင်ရရင်တော့ဒါဒီတိုင်းတယောက်နဲ့တယောက်တော့မတူဘူးပေါ့နော်ဉာဏ်ထက်တဲ့ပုဂ္ဂိုလ်နဲ့ဉာဏ်မထက်တဲ့ပုဂ္ဂိုလ်ကွာတာပါပဲဒါပဲနဲ့ကြိုက်တဲ့နည်းကိုသုံးလို့ရပါတယ်နော် Sayadaw talks about the
5 or 4 Rubavajara jhanas. If you want to improve from the first jhana to the second jhana, you have to practice the first jhana so that to have a very good command of that jhana by practicing 5 types of vasi power, 5 types of completion, like such as, for example, samabhisana, dayana, votana, pechawakana, something. And if you are able to enter the samadhi, jhana samadhi, anytime, anywhere, you have it is called you have the a complete control, complete command of your past jhana samadhi, and then you have to practice to get rid of jhaninga, vitaka, vichara, so that you can move on to the second level jhana. If you are able to find fault with the vitaka, vichara, you will be able to do away, you will be able to get rid of vitaka, vichara until you get to the second level jhana. So for some people, for some practitioners, it is difficult to get rid of vitaka, vichara at the same time. So they can get rid of vitaka first and then vichara later. So for them, the Rubavajara jhana will be 5 levels: Pratama jhana, Dutiya jhana, Tatiya jhana, Chaturtha jhana, and Panchama jhana. So for them, there will be 5 levels of Rubavajara jhana. But if you are able to get rid of vitaka, vichara at the same time, at one stretch, your Rubavajara, your jhana will be only 4 levels: Pratama, Dutiya, Tatiya, Chaturtha only. So if you want to try, if you want to improve from first jhana to second jhana, you must find fault with vitaka, vichara, and practice enough to get to the second jhana. ขอโอกาสขออนุญาตแปลนะครับสำหรับผู้ที่มีความชำนาญในการทำสมาธิแล้วก็ได้ปฏิภาคนิมิตที่แนบแน่นแล้วเนี่ยก็จะมีโอกาสได้ฌาน1 2 3 4ตามลำดับนะโดยที่ว่าผู้ที่เริ่มจะได้ฌานเนี่ยก็ต้องเริ่มพิจารณาองค์ฌาน5แล้วได้แก่วิตกวิจารปิติสุขเอกคตาวิตกนี่ก็คือยกจิตขึ้นสู่อารมณ์ก็คือพอนึกปั๊บเนี่ยจะต้องได้นิมิตขึ้นมาเลยส่วนวิจารเนี่ยก็คือเคล้าคลึงกับอารมณ์เคล้าคลึงกับอารมณ์ก็คือสามารถติดแล้วก็แนบแน่นอยู่กับนิมิตได้นานปิตินี่ก็เป็นความรู้สึกอิ่มเอิบใจแล้วก็มีความปลื้มใจสุขนี่เป็นสุขเวทนาก็คือว่ามีความสุขอย่างมากกว่าสุขที่อาศัยกามข้อต่อไปคือเอกคตาเอกคตานี่คือสมาธิที่มีกำลังมากๆก็จะมี5ฌาน5องค์ฌาน5อันนี้ทีนี้ผู้ที่ปรารถนาที่จะได้ฌานที่สูงขึ้นไปก็คือฌานที่2 3 4โดยจตุกนัยนะครับก็คือนัยยะ4ก็จะต้องบำเพ็ญวสีหรือมัสเตอรี5การบำเพ็ญวสีนี่ก็คือจะต้องสามารถนึกองค์ฌานได้เร็วก็คือพอนึกปั๊บเนี่ยก็จะต้องมีนิมิตเกิดขึ้นมาทันทีโดยไม่ต้องนั่งบริกรรมอีกต่อไปแล้วก็เข้าฌานได้ทันทีแล้วก็อยู่ในฌานเนี่ยได้ด้วยระยะเวลาที่กำหนดออกจากฌานได้ตามที่ปรารถนาคือนึกว่าเมื่อไหร่จะออกก็ออกได้แล้วตั้งไว้ก่อนได้แล้วก็ปัจเจเวคขณะพิจารณาก็คือพิจารณาองค์ฌานได้อย่างรวดเร็วถ้าหากว่ามีวสีหรือมีความชำนาญ5เนี่ยก็จะสามารถพัฒนาจากฌานที่1ไปเป็นฌานที่สูงขึ้นไปคือ2 3 4ได้เวลาจะพิจารณาฌานที่สูงไปเนี่ยก็จะพิจารณาโทษของฌานที่ต่ำกว่าเช่น
ฌานที่หนึ่งเนี่ยถึงแม้ว่าจะมีความดีอยู่แล้วแต่เป็นฌานที่ใกล้ต่อกามวจรภูมิก็คือแม้ว่าฌานที่หนึ่งจะเป็นอัปปนาคือเป็นรูปฌานแต่ก็มีความใกล้ต่อวัตถุกรรมมากกว่าฌานที่สองและพิจารณาคุณของฌานที่สูงขึ้นไปเช่นว่าฌานที่สองก็จะมีความละเอียดขึ้นมีความแนบแน่นมากขึ้นทีนี้ตอนที่จะเปลี่ยนจากฌานที่หนึ่งไปฌานที่สองเนี่ยบางครั้งบางคนเนี่ยสามารถเพิกองค์ฌานหรือว่าละองค์ฌานได้ครั้งละสององค์ก็คือเพิกวิตกวิจารก็จะเหลือองค์ฌานแล้วก็เข้าสู่ฌานที่สองได้ทันทีก็เป็น1 2 3 4นะครับก็คือฌานที่1ก็มี5องค์ฌานครบวิตกวิจารปิติสุขเอกตาองค์ฌานที่2ก็จะมีปิติสุขเอกตาฌานที่3ก็จะมีสุขเอกคตาฌานที่4ก็มีเวทนาจะเปลี่ยนก็คือจะเป็นอุเบกขาเอกคตาทีนี้ในบางคนเนี่ยตอนที่เพิกหรือว่าละวิตกวิจารเนี่ยไม่สามารถจะละได้ครั้งละ2ได้ก็ละได้ทีละ1ก็จะเป็นละวิตกก่อนก็จะแล้วก็ละวิจารในภายหลังก็จะเป็น5องค์ฌานก็คือฌานที่1เนี่ยมีวิตกวิจารปิติสุขเอกตาครบฌานที่2ก็จะมีวิจารปิติสุขเอกคตาฌานที่3ก็จะมีปิติสุขเอกคตาฌานที่4ก็จะเป็นอุเบกขาเอกคตาครับก็จะผู้นั้นก็จะมีฌานเนี่ย5มีผู้ใดที่ละองค์ฌานได้ครั้งแรกเนี่ย2องค์ฌานเลยก็จะมีฌาน1 2 3 4ก็เรียกว่าจตุกนัยหรือนัยยะที่4ผู้ที่ละได้ทีละ1องค์ฌานเนี่ยก็จะมี5ฌานก็จะชื่อว่าปัญจกะในหรือนัยยะ5ไม่ว่าจะเป็นข้อใดข้อหนึ่งเนี่ยก็จะต้องผ่านความชำนาญหรือเรียกว่าวสี5ก็คือการนึกองค์ฌานการเข้าองค์ฌานอยู่ในองค์ฌานออกจากองค์ฌานแล้วก็ปัจจเวคขณะวิธีก็คือพิจารณาองค์ฌานได้อย่างรวดเร็วครับรูปปาลีโรนีကတော့နော်သမပ္ပ၈ပါးမှာရူပဇံ၄ပါးနဲ့အရူပဇံ၄ပါးကိုသမပ္ပ၈ပါးခေါ်တော့ပေါ့နော်အဲသမပ္ပ၈ပါးရအောင်ကိုကရူပဆိုတဲ့ကုသိုလ်စိတ်ပြီးတော့ပထမဇံကုသိုလ်စိတ်တွေရပြီဆိုဒုတိယဇံကုပြီဆိုရင်တော့ပါဠိတော်နီးကတော့ဝိတ္တဝိသရာကိုဖြုတ်တယ်ပဲမလိုချင်တဲ့စိတ်ထားပြီးတော့အဲနမိတ်မှာစိတ်ကထားပါမယ်နောက်ပိုင်းတိုင်းငါတွေဆင်လိုက်ကြတော့ဝိတ္တဝိသရာမပါတော့ဘူးပီတိဒုက္ခဧကဂရဆိုတဲ့ဇံငါ၃ပါးရှိတယ်ဒုတိယဇံငါ၃ပါးရှိတယ်ပိတိအာနာပါနပရိပကနမိတ်အာယုံကိုနှစ်သိနေတဲ့သဘောနဲ့ဒုက္ခအာနာပါနတိပနမိတ်အာယုံအရသာကိုချမ်းချမ်းသာသာခံစားနေတဲ့သဘောနဲ့ဧကဂရအာနာပါနပရိပကနမိတ်အာယုံတစ်ခုတည်းမှာစိတ်ရောက်နေတဲ့သဘောပဲအဲ့ဒီသုံးကိုအလုံးနေတာကိုဒုတိယဇံတမာတိဒုတိယဇံတမာတိကဇံငါ၃ပါးရှိတယ်နောက်ပတ်ကြကျွမ်းကျင်အောင်လုပ်ပြီးတော့အဋိဌာဏဝုဌာဏပစ္စောကနာနော်အဲ့ဒါတွေကျွမ်းကျင်ပြီဆိုရင်ဒုတိယဇံနေတတိယဇံကုကျင်တဲ့ပုဂ္ဂိုလ်ကပထမဒုတိယဇံရဲ့အပြည့်ပီတိဖြစ်နေရင်စိတ်ကငြိမ်သက်မှုမရှိဘူးပီတိကိုမလိုချင်တဲ့စိတ်ထားတာဒုတိယဇံလျှော့ကြရင်ပထမဇံမှာဆက်ရောက်မှာဆိုတော့ဒုတိယဇံကိုမလိုချင်တဲ့စိတ်ထားပြီးတော့ပီတိကိုမလိုချင်တဲ့စိတ်ထားလိုချင်တဲ့ကဒါတဲ့ငြိမ်သက်တဲ့တမာတိကိုလိုချင်တဲ့စိတ်ထားဖြင့်နမိတ်မှာပဲပฏิပါကနမိတ်မှာပဲစိတ်ကပြန်ကပ်မှာပဲကတ္တခါပီတိမပါတော့ဘူးဒုက္ခဧကဂရဆိုတဲ့ဇံကနှစ်ပါးရှိတဲ့တတ္တိယဇံတမာတိရမယ် In Pali text according to the Pali text there are 8 samapattis for 8 samapattis the rupachana are 4 and arupachana are 4 so in Pali text there are only 4 rupachana so if you can develop the second jhana second level or jhana samadhi your samadhi your jhana will be associated with piti sukha ekagata piti is as like I said satisfaction with nimitta and sukha is happiness or delight with nimitta and ekagata is unique focus on the nimitta if you want to improve to the next level that level of jhana samadhi that jhana if you want to attain that jhana you will have to find fault with
piti. Like piti, okay, piti, with piti, my jhana samadhi, my second jhana samadhi is a little bit shaky. A little bit shaky. So I need to get rid of piti so that my jhana samadhi will become higher, better. When you develop your jhana samadhi without piti, only sukha ekaggata, your jhana samadhi will be the that level jhana samadhi. ขอโอกาสขออนุญาตแปลนะครับสำหรับเวลาในพระบาลีหรือในพระไตรปิฎกเนี่ยก็จะมีการกล่าวถึงสมาบัติ8เป็นส่วนใหญ่แสดงว่าในคนส่วนใหญ่ที่เจริญฌานเนี่ยส่วนใหญ่แล้วสามารถที่จะละวิตกวิจารได้พร้อมกันโดยจตุทนัยหรือว่านับเป็นฌาน1 2 3 4มากกว่าผู้ที่ละได้ครั้งละ1องค์ธรรมก็คือละวิตกก่อนและละวิจารได้ภายหลังซึ่งจะเป็นฌาน5ก็คือ1 2 3 4 5ทีนี้สมาบัติ8เนี่ยก็จะแบ่งเป็น2ประเภทก็คือประเภทรูปาวจรก็คือฌานที่ยังอาศัยรูปอยู่นะก็จะมีอยู่4ฌานแล้วก็อรูปฌานอรูปหรือว่าพิจารณานามอย่างเดียวเนี่ยก็จะมีอีก4ฌานก็รวมทั้งหมดเป็น8ฌานทีนี้เวลาที่จะเปลี่ยนฌานเนี่ยจากฌานที่ต่ำกว่าไปยังฌานที่สูงกว่าเนี่ยจะต้องมีการพิจารณาโทษของฌานที่ต่ำกว่าและพิจารณาคุณความดีของฌานที่สูงกว่าเสมอที่พิจารณาบ่อยก็คือฌานที่ต่ำกว่าเนี่ยมีความแนบแน่นหรือความเสถียรความนิ่งเนี่ยน้อยกว่าสามารถที่จะหลุดออกจากฌานได้ง่ายกว่าฌานที่สูงกว่าแล้วก็ฌานที่สูงกว่าเนี่ยก็จะมีความประณีตปณีตังเนี่ยมากกว่ายกตัวอย่างเช่นก็จะมีการพิจารณาวิตกวิจารว่าวิตกวิจารเนี่ยยกจิตขึ้นสู่อารมณ์เคล้าคลึงอารมณ์ก็จริงแต่ว่าการยกจิตสู่อารมณ์เคล้าคลึงอารมณ์เนี่ยก็ยังใกล้ต่อวัตถุกรรมมากกว่าปีตินี่เป็นความอิ่มเอิบใจความปลื้มใจความอิ่มเอิบใจความปลื้มใจเนี่ยก็จะมีความสุขในฌานเนี่ยมากกว่าวิตกวิจารเมื่อพิจารณาอย่างนี้ก็จะมีโอกาสได้ฌานที่2ต่อไปก็จาก2ไป3ก็พิจารณาโทษของปีติอีกเช่นว่าปีติที่เป็นความปลื้มใจอิ่มเอมใจเนี่ยก็ยังไม่นิ่งเท่าไหร่สามารถที่จะหลุดออกไปได้ง่ายกว่าฌานที่3แล้วก็มีความประณีตน้อยจากฌานที่3ซึ่งฌานที่3เนี่ยก็จะมีความสุขที่ประณีตมากแล้วก็เมื่อได้ฌานที่3แล้วพิจารณาที่เพื่อจะให้ได้ฌานที่4ก็พิจารณาโทษของฌานที่ต่ำกว่าคือพิจารณาสุขเวทนาเนี่ยว่าสุขเวทนาเนี่ยแม้แต่ในฌานก็ยังมีความอยากแล้วก็สามารถที่จะหลุดออกจากฌานเนี่ยได้ง่ายกว่าฌานที่4ซึ่งมีความประณีตกว่ามีความละเอียดกว่านะก็คือมีเวทนาเป็นอุเบกขาหรือเป็นกลางแล้วก็เอกคตาหรือว่าสมาธิเนี่ยมีกำลังมากกว่าเมื่อพิจารณาอย่างนี้ไปเรื่อยๆเนี่ยก็จะมีโอกาสได้ฌานที่สูงขึ้นก็คือพิจารณาโทษของฌานที่ต่ำกว่าและพิจารณาคุณความดีของฌานที่สูงกว่าครับทุกขเอกกราสุรสังฆาနှစ်ပါးရှိတဲ့တတ္တိယဇံကကျွမ်းကျင်အောင်လုပ်ပြီးတော့အဲ့ဒါဝန်စားတဲ့တိုင်းတမပစ္စနအဋ္ဌိဋ္ဌနဥဒ္ဒနာအဝဇ္ဇနပစ္စဝနာဇိုင်းကားတွေဆင်ကျင်ကျွမ်းကျင်ပြီဆိုရင်တော့ရှေ့ကူးခြင်းတဲ့ပုဂ္ဂိုလ်ကအဲ့မှာတတ္တိယဇံရဲ့အပြည့်ခံစားနေတယ်ကိုကစိတ်ကငြိမ်သက်မှုမဖြစ်ဘူးတတ်တယ်နော်တတ္တိယဇံလျှောကြံပထမဒုတိယဇံကူးမှမလို့ဒုတိယသူ့ရဲ့အပြည့်ကိုမြင်ကြည့်တယ်ဒါတဲ့ငြိမ်သက်တဲ့ဒုက္ခကိုမလိုချင်တဲ့စိတ်ထားပြီးတော့မှအဲ့နမိတ်ဓာတ်နဲ့ငြိမ်သက်တဲ့တမာတိကိုလိုချင်တဲ့စိတ်ထားပြီးအဲ့နမိတ်ပရိပါကနမိတ်မှာပဲစိတ်ကပရိပါကနမိတ်ကတော့ဘယ်ချင်းနေကတ်လို့ရသွားပြီလေတမာပစ္စနာကရသွားတော့အဲ့မှာနမိတ်မှာစိတ်ကတ်ထားပါကတ်ထားတော့ဒုက္ခမပါတော့ဘူးဥပ္ပခါနဲ့ဧကဂရခံစားမှုမရှိတော့ဘူးအလယ်လက်သဘောထားတော့တမာတိကကောင်းတယ်ကောင်းသွားတယ်ဥပ္ပခါနဲ့ဧကဂရဇိုင်ငါနှစ်ပါးရှိတဲ့သရုဋ္ဌဇံတမာတိရမယ် Sayadaw talks about improvement from the third level jhana to the fourth level jhana. If you want to promote to the fourth level jhana, you must first practice with the third level jhana until you have got a good command of that jhana, and using the 5 wasi power, 5 completion methods, and
and then you practice that jhana, you find fault with sukha feature. It means enjoyment of the nimitta. So there is enjoyment of nimitta. The third level jhana is a little bit shaky, not very good. You think like that, you find fault with sukha's feature. And then you practice your meditation on the nimitta on, and then you will be able to attain the third level, fourth level jhana, which consists of two jhananga, two features, upeka, which is middle-mindedness, equanimity, not feeling, not enjoying anything on the nimitta, and the ekakata, which is unique focus on the nimitta. So there are only two features left in the fourth level jhana. That you will be able to attain that jhana by finding fault with sukha feature in the third level jhana. ขอโอกาสขออนุญาตแปลนะครับสำหรับผู้ที่ต้องการจะที่ได้ฌานที่3แล้วก็ปรารถนาที่จะไปสู่ฌานที่4จะต้องทำอย่างไรคำตอบคือประการที่1เนี่ยผู้ที่ได้ฌานที่3แล้วเนี่ยจะต้องพยายามทำความชำนาญให้เกิดขึ้นซึ่งเรียกว่าวสี5ก็เป็นการนึกถึงฌานก็คือนึกถึงนิมิตได้ทันทีมีความเพียรในการเข้าฌานอยู่ในฌานออกฌานตามกำหนดแล้วก็ปัจเจเวคขณะพิจารณาหรือว่าพิจารณาองค์ฌานซึ่งละได้ในฌานที่สูงขึ้นไปเนี่ยตามลำดับครับสำหรับการเปลี่ยนจากฌานที่3ไป4เนี่ยก็จะมีองค์ธรรมที่เปลี่ยนไปก็คือเวทนาเนี่ยจากสุขก็จะเปลี่ยนเป็นอุเบกขาประการหนึ่งแล้วก็เปลี่ยนจากสุขเอกคตาไปเป็นอุเบกขาเอกคตาคือเป็นเจตสิกที่เกิดขึ้นดับพร้อมกับจิตเกิดที่เดียวกับจิตและมีอารมณ์เดียวกันกับจิตนะทีนี้ในขณะที่สุขเนี่ยมีความในสุขที่ได้นิมิตเป็นอารมณ์เนี่ยมีความละเอียดอยู่แล้วเนี่ยแต่สุขที่ได้นิมิตเป็นอารมณ์เนี่ยก็ยังมีความหยาบมากกว่าอุเบกขาที่ได้นิมิตเป็นอารมณ์แล้วเอกคตาหรือสมาธิเนี่ยในฌานที่3กับ4เนี่ยสมาธิในฌานที่4เนี่ยจะมีกำลังมากกว่าและมีความแนบแน่นมากกว่าเมื่อพิจารณาโทษของฌานที่ต่ำกว่าพิจารณาคุณความดีของฌานที่สูงกว่าและมีความชำนาญแล้วเนี่ยหลังจากนั้นใจก็จะน้อมไปสู่ฌานที่4แล้วก็จะเริ่มเจริญฌานที่4ได้ครับကဲကျွမ်းကျင်တဲ့ဝတိဘော9ဌာန်နိုင်ဖို့လိုတယ်နော်ပထမဇန်လဲဝတိဘောနိုင်ပြီဒုတိယဇန်တတိယဇန်သရုတ်ထဇန်ဝတိဘော9ဌာန်နိုင်ပြီဆိုရင်တော့ကျွမ်းကျင်နေပြီပေါ့နော်ဘယ်ချင်းဝန်စားစားရပြီဆိုရင်တော့ကောင်းသွားပြီဒါကြောင့်အဲ့တမာတိကျင့်စေတမာတိဘာဝနာရတမ္မာတမာတိဖြစ်ဖို့ရတယ်မြတ်စွာဘုရားဝိသေဝကာမေဝိသေဝအကုသရိဓမ္မေတဝိတကံတဝိစရံပိတိဒုက္ခံပရမဇ္ဇနာဥပတံပဇဝိဟရတိဇာယံ5ပါးရှိတယ်ဝိတဝိစရပိတိဒုက္ခဖြစ်ဇာယံ5ပါးပရမဇ္ဇံဝဇ္ဇဒုတိယဇံဝဇ္ဇတတိယဇံဝဇ္ဇသရုတ်ထဇံဝဇ္ဇနိုင်ပြီဆိုရင်တမ္မာတမာတိလို့မြတ်စွာဘုရားတမာတိရှင်းထမ်းမဂ္ဂင်7ပါးမှာတမာတိမဂ္ဂင်ရှင်းထမ်းမှာမြတ်စွာဘုရားဟောတယ်တမ္မာတမာတိဖြစ်ဖို့ရတော့အဲဇံရူပဇံ4ပါးရတာကိုတမ္မာတမာတိလို့မြတ်စွာဘုရားတမာတိတုတ်တမာတိကိုရှင်းထားတယ်တမာတိရဖို့ရတော့အဲဇံ4ပါးရမှာတမ္မာတမာတိရမယ်တမ္မာတမာတိရအောင်လေးနဲ့မဖြစ်သေးဘူးတပည့်ရူပဇံ4ပါးနဲ့အရူပဇံ4ပါးရဖို့ရတော့ကတိုင်းနေပြောင်းကတိုင်း10ပါးနဲ့သွားပြီးရူပဇံ4ပါးအရူပဇံ4ပါးရပြီဆိုရင်တမ္မာပတ်10ပါးဝေစားနိုင်ပြီဆိုရင်စိတ်တဝိတ္တုတိတဥပ္ပစာရတမာတိနဲ့တကွာအထတမပတ္တိယောဥပ္ပစာရကာမောစရတမာတိရူပဇံအရူပဇံ၄ပါးကိုစိတ်တဝိတ္တုတိနာမစိတ်သင်ကြတဲ့နံပါတ်1ကတိလဝိတ္တုတိကနံပါတ်1စိတ်တဝိတ္တုတိဖြစ်ပြီးဆိုတော့အဲ့မှာတမပတ်ဥပ္ပစာရတမာတိနဲ့တကွာတမပတ်10ပါးရတာကိုတော့စိတ်တဝိတ္တုတိလို့နံပါတ်1စခန်းဝိတ္တုတိနဲ့သွားမယ်ဆိုရင်နံပါတ်စိတ်တဝိတ္တုတိဖြစ်ပေါ်ရတော့အဲ့ဇန်တွေရအောင်လုပ်ရမယ်ဇန်တမာတိတွေရမှစိတ်တဝိတ္တုတိဖြစ်မယ်စိတ်စင်ကြယ်မှစိတ်ဖြစ်စေမှနောက်ပိုင်းကျမှဒိဋ္ဌိဝိတ္တုတိကူရမှာပေါ့နော်ဒိဋ္ဌိဝိတ္တုတိကူရတော့အဲ့ဒါကတမာတိကအရေးကြီးတယ် So Sayadaw talks about the four jhana
samadhi. The Buddha himself taught that the 4 jhana samadhi are can be defined as samma samadhi. What is samma samadhi? Okay, samma samadhi is 4 levels or samadhi. 4 levels or jhana samadhi. They are called samma samadhi. And then you need to practice the arupa jhana, 4 arupa jhana too, as well, because if you are able to attain the 4 jhana rupa jhana samadhi and 4 arupa jhana samadhi, you will have a good command of the 8 jhana samadhi, which also called 8 samapatti. And then in terms of visuddhi, it is called this jhana samadhi and samadhi, upachara samadhi and jhana, 8 types of jhana samadhi are called Saita Visuddhi, Chaita Visuddhi. Chaita Visuddhi. In terms of Visuddhi, the jhana samadhis and the upachara samadhis are called Chaita Visuddhi. Only when you have attained these Chaita Visuddhi, only you have gone through the Chaita Visuddhi level, you will be able to move on to the Deity Visuddhi level, Nada Visuddhi level. So it is very important to attain these jhana samadhi. ขอโอกาสขออนุญาตแปลนะครับในตอนนี้ท่านก็ได้กล่าวถึงสัมมาสมาธิหรือว่าสมาธิที่ถูกต้องก็คือสมถะ40ตามในพระธรรมคำสอนนะครับซึ่งจะประกอบด้วยรูปฌาน4และอรูปฌาน4นะครับทีนี้ทำไมจะต้องเจริญให้ได้ทั้งรูปฌานและอรูปฌานคำตอบคือว่าถ้าผู้ใดที่มีความชำนาญมีวสีเนี่ยกำลังของสมาธิจะมากก็สามารถนำไปเจริญวิปัสสนาได้มากทีนี้เรื่องนี้แสดงไว้ในอะไรก็อยู่ในรัฐวินิตสูตรก็คือวิสุทธิ7ในวิสุทธิ7เนี่ยจะมีข้อแรกก็คือเป็นจิตวิสุทธิก็คือจิตวิสุทธิคือความบริสุทธิ์ของจิตในที่นี้หมายถึงจิตที่ได้สมาธิเพราะว่าจิตที่ได้สมาธิเนี่ยสมาธิเป็นเหตุใกล้ของปัญญาก็จะสามารถที่จะต่อวิสุทธิที่สูงขึ้นไปได้จนกระทั่งได้ถึงพระนิพพานครับတမာရီရဲ့အကျိုးကတော့တမာရီဘာဝနာရပြီတမာရီအောင်ပြီဆိုရင်တော့ဒိဋ္ဌဓမ္မဝိဟာရအမြဲခုချက်ချင်းကိုချက်ချမ်းတမာရီဝင်စားနေပြီတမဘောဇန်တမာရီကုသိုလ်တွေနဲ့ရပြီချက်ချင်းချမ်းသာတယ်ဒိဋ္ဌဓမ္မဝိဟာရအကျိုးရှိတယ်ပြီးတော့ဘဝဝိသေသအကျိုးရှိတယ်ဒီကုသိုလ်ဇန်ကြီးကုသိုလ်တွေနဲ့ရေးပြီးဆိုရင်ဗြဟ္မာဖြစ်နိုင်တယ်ဗြဟ္မာ20ဗြဟ္မာဘုံ20ထအောင်ရောက်နေတယ်တော့နော်ပြီးတော့ဘဝဝိသေသဝိဟာရပြီးတော့အပညာဝိဟာရအဘိညာဉ်နဲ့အဋ္ဌိဝိဒအဘိညာဉ်စိတ်ဒိဗ္ဗစိတ်ကဒိဗ္ဗသောပဒအဘိညာဉ်နဲ့သွားပြီဆိုရင်တော့ဒါကတမာရီကောင်းမှအဲ့ဘိညာဉ်ကူးလို့ရတယ်ဘိညာဉ်ကူးခြင်းအကျိုးရှိတယ်ပြီးတော့ဝိပဿနာနိတန္တာဝိပဿနာရှုတော့မယ်ဆိုရင်ဒီတမာရီကအရေးကြီးတယ်ဝိပဿနာရှုရခြင်းအကျိုးရှိတယ်နောက်ပိုင်းကျတော့ဗာလဲဆိုတော့တခုကတော့ဒုက္ခဝိဟာရဒိဋ္ဌဓမ္မဒုက္ခဝိဟာရအကျိုးရှိတယ်ပြီးတော့ခေါ်တော့မေးသွားပြီပြီးတော့ဖလားနိဗ္ဗာန်နိရောဓပပဝဇ္ဇာရဲ့နိဗ္ဗာန်ရခြင်းအကျိုးရှိပါ၅ခုရှိပါတယ်နော်ဝိပဿနာအကျိုးပြီးတော့မှပြောပါမယ်နော်တမာရီရဲ့အကျိုးတမာရီရှိပြီဆိုဒီအကျိုးတရားတွေရနိုင်ပါတယ်နော်အကျိုးတရားတွေမျှော်ဖို့ပြီးတော့ဒီကဝိပဿနာအကျိုးပေါ့ဝိပဿနာအကျိုးရတယ်နောက်နိရောဓသမပတမာရီရပြီဆိုရင်တော့ဒါကပရမဇန်ဒုတိယဇန်တတိယဇန်သရုပ်ရဇန်တမာရီရပြီဆိုရင်တော့သူကတော့အကုန်လုံးအကျိုးတွေများပါတယ်ဒါကြောင့်မို့လို့တမာရီကိုထူထောင်မှာတမာရီဖြစ်ရင်ဝိပဿနာနိဒန္တသွားဖို့ရတယ်ဝိပဿနာသွားခြင်းလည်းတမာရီကိုလောရမှာမလို့တမာရီကိုဒီတိုင်းပရမဇန်တမာရီဒုတိယဇန်တမာရီသရုပ်ရဇန်တမာရီကိုတမ္မာတမာရီလို့ပြနော်ရူပဝဇ္ဇရဇန်၄ပါးတမ္မာတမာရီလို့မြတ်စွာဘုရားဟောတဲ့တည်းတမာရီအောင်ပြီဆိုရင်တော့
Doka is that down one kaya kaya nupati wihirati maybe khana kurama shide rupa adanta bata kaya gane rupa kaya ne nama kaya yuk bongni nam bongni ke tengsiya me ai ba zanandiya ne ko shikam do ai zanandiya ni ka piya hariya wutu yuk hariya wutu ma be yuk de tengsiya ma nan de tengsiya ma be khana kurama shide yuk de tengsi bi so ye daga 6 ဌာန 42 ခုတည်းရုပ်တွေကိုယူပပရိက္ခညာနာမပရိက္ခညာရအောင်လောဣတိအစ္ဆတဝါကာယေကာယ ानु ပတိဝိဟရတိဗဟိတဝါကာယေဗဟိတမှာအတ္တတပတ္တဗဟိတကာယယူပကာယနဲ့နာမကာယပါပဲအစ္ဆတဗဟိတအဲ့ဒီမှာတိမ့်စီရုပ်တွေနာနေတိမ့်စီပြတ်လို့တော့ပေါ့ဝိပဿနာသွားမယ်ဆိုရင်တော့ဒီတမာတိသရုတ်တသတမာတိရပြီဆိုရင်အဲ့ဒီဟာတွေတိမ့်စီလို့ရပါတယ်ဒါကြောင့်ရုပ်တွေတိမ့်စီဖို့ Nandi Tenzibo, Yodigo shot the on lopo, Nandi the on lopogada, Tamari Kauma di Mamulo, Tamarigo, Wipadana Nidanda, Wipadana Yoshi, Wipadana Logeno, Tamari Kaun Lopo, Lovade. Sayadaw list, Sayadaw points out the special benefits of developing Samma Samadhi, Jhana Samadhi. The first is that if you are able to develop Samma Samadhi, Jhana Samadhi, you will be able to gain the feel the happiness and delight, feel the pleasure. You will get the sukha as soon as here and now. It's in Pali Data Dhamma Sukha Vihara. You can get pleasure and happiness here and now by practicing, by developing Samma Samadhi. And the second is Bhava Visesa. If you are able to develop Samma Samadhi, Jhana Samadhi, you will be reborn in the special abode in a Brahma abode, Brahma Loka, higher than Deva Loka. You will be reborn there if you attain the Jhana Samadhi, Samma Samadhi. And the third special benefit is Abhanya Nisansa, which means if you are able to develop the Samma Samadhi very well, you will be also able to attain Abhanya, supernatural power. You will be able to attain the supernatural power, something like hearing by Deva Sota, Deva Saku, Deva Sota, Prasita, Vichadana, something like Abhanya. You will be able to attain supernatural powers if you can develop Samma Samadhi very well. And number 4 special benefit of developing Samma Samadhi is Vipassana's nisansa. Only if you have developed Samma Samadhi, you will be able to see the Rupa and Nama happening, taking place in your body and others as really they are. You will be able to see the Nama and Rupa through Vipassana insight, Vipassana meditation. So number 4 special benefit is Samma Samadhi is the very good foundation, very vital foundation to the development of insight meditation, Vipassana wisdom. And then the 5th special benefit is Nirodha Samapatti Sukha. You will be able to attain the Nirodha Samapatti, the bliss of Nirodha Samapatti. And so, and then only after you have developed the Samma Samadhi very well,
you will have you will be able to move on to the next level of Visuddhi, deity Visuddhi, which is contemplation of nama and rupa, which is so it is a vipassana level. So Sayadaw says it is very important that you must develop Samma Samadhi first and foremost. ขออนุญาตขอโอกาสแปลนะครับสำหรับผู้ที่ได้สมาธิจนกระทั่งถึงฌานเนี่ยก็จะได้รับประโยชน์ประมาณ5ประการข้อที่1ก็คือสุขวิหารธรรมก็คือเป็นเครื่องอยู่สุขในปัจจุบันก็คือสามารถที่จะมีความสุขที่เหนือจากอามิตรก็คือสุขที่ไม่อาศัยกามได้ในชาติปัจจุบันข้อที่2คือภาวะวิเศษะก็คือมีภพอันวิเศษหรือว่ามีภพที่ยิ่งกว่าภพที่เป็นกามก็คือมีโอกาสที่จะไปเกิดในพรหมภูมิก็เป็นรูปพรหมหรือว่าอรูปพรหมถ้าหากว่าได้ฌานก่อนตายข้อที่3คืออภิญญานิสังสะนะก็คือเป็นอานิสงส์แปลว่ากำไรก็คือกำไรจากอภิญญากำไรจากอภิญญานี่ก็คือสามารถที่จะน้อมไปสู่การมีฤทธิ์ได้เช่นเหาะได้ตาที่ผูที่เป็นต้นข้อที่4ก็คือวิปัสสนานิสังสาก็คือมีอานิสงส์อันคือวิปัสสนานะก็คือกำไรก็คือการเจริญวิปัสสนาสำหรับข้อที่4นี้ผู้ที่มีสมาธิเนี่ยก็สามารถจะพิจารณารูปที่ละเอียดในร่างกายได้เป็นรูปกลาบแล้วองค์ประกอบย่อยๆของกลาปะนะครับแล้วก็สามารถพิจารณานามรูปได้อย่างเช่นว่าเวลาเกิดองค์ฌานที่ต่างกันเนี่ยจะมีนามรูปจะมีนามที่เกิดต่างกันชัดเจนเช่นจากฌานที่1ไปฌานที่2ในฌานหนึ่งมีวิตกวิจารอีกฌานหนึ่งไม่มีเพราะนั้นผู้ที่ได้ฌานเนี่ยจะสามารถพิจารณานามได้ชัดเจนเมื่อพิจารณานามรูปได้เนี่ยก็จะพิจารณาถึงความเกิดความดับเหตุแห่งการเกิดเหตุแห่งความดับแล้วพิจารณาไปถึงลักษณะ3คืออนิจจังทุกขังอนัตตาได้ก็จะมีโอกาสได้วิปัสสนาญาณต่างๆเช่นนามรูปปริฆายานะเป็นต้นและข้อที่5ก็คือมีโอกาสที่ได้บรรลุธรรมในชาติปัจจุบันครับอิติอิสะธัมมะกายกานุปัฏฐิวิหรติเบธาวะกายกานุปัฏฐิวิหรติอิสะตะเบธาวะกายกานุปัฏฐิวิหรติอิสะตะเบธะကိုယုံနာနေကိုသိသိရမှာပဲယုံနာပဲရှိတယ်ယုတ်ကိုသိတာကယူပပရိက္ခဉာဏ်နာမ်ကိုသိတာကအရူပပရိက္ခဉာဏ်နာမရူပပရိက္ခဉာဏ်နာမရူပဝေါထဏဉာဏ်ငါသူတော်ဘာယောက်ျားမိန်းမပုဂ္ဂိုလ်တ attva အတ္တကောင်လက်ကောင်လူကောင်နတ်ကောင်ပြမဆိုတာမရှိယုံနာပဲသာရှိတယ်လို့နာမရူပဝေါထဏဉာဏ်ရအောင်လုပ်ရမယ်နာယုတ်ပဲရှိတယ်လို့သိပြီဆိုတော့ကောင်းသွားပြီနော်ငါနာယုတ်ပဲရှိတယ်လေနာနဲ့ယုတ်ပဲရှိတယ်နာယုတ်ကလွဲ့ရဲ့ငါမရှိဘူးသူတော်ဘာယောက်ျားမိန်းမပုဂ္ဂိုလ်တ attva အတ္တကောင်လက်ပြောက်ကောင်လူကောင်နတ်ကောင်ပြမဆိုတာမရှိဘူးရှိတာကဘာလဲယုတ်နဲ့နာမ်ပဲရှိတယ်ယုတ်သိရင်ယုတ်ကိုမစွဲဘူးနာမ်သိရင်နာမ်ကိုမစွဲဘူးယုတ်နာမ်ကိုစွဲကြပါယုတ်ကိုမသိတော့ယုတ်ကိုစွဲတယ်နာမ်ကိုမသိတော့နာမ်ကိုစွဲတယ်နာမရူပဝဝဌာဏဉာဏ်ရအောင်လုပ်ရမယ်စိတ်ဖြစ်တိုင်းဖြစ်တိုင်းယုတ်နာစိတ်ဖြစ်တိုင်းဖြစ်တိုင်းပြစိတ်က89စိတ်ရှိတယ်စိတ်က89စိတ်ရှိတယ်ဘာစိတ်ဖြစ်ဖြစ်ယုတ်နာပဲယုတ်နာဒီသိအောင်လေ့ကျင့်ခန်းလုပ်ရမယ် Sayadaw say after developing samadhi you must try hard to have analytical knowledge of nama and rupa mental elements and forms taking place material forms and taking place in your body you just have to know that there are only nama and rupa in your body and outside your body they are only nama and rupa it is called nama rupa vavotana you must develop that knowledge that there are only nama rupa not you not me no I no God no soul so they are only nama mental
entities and physical entities, nama and rupa only. ขอโอกาสขออนุญาตแปลนะครับสำหรับผู้ที่มีสมาธิที่มีกำลังมากๆก็จะมีความได้เปรียบก็คือว่าสมาธิเนี่ยเป็นเหตุใกล้ของปัญญาแล้วก็สามารถใช้กำลังของสมาธิเนี่ยส่องเข้าไปในร่างกายได้จนกระทั่งเห็นรูปที่ละเอียดที่สุดที่เรียกว่ากลาบและองค์ประกอบย่อยๆของรูปนั้นสามารถเห็นการเกิดการดับเหตุเกิดความดับได้จนกระทั่งเห็นลักษณะ3คืออนิจจังทุกขังอนัตตาเป็นต้นเมื่อพิจารณาแล้วก็สามารถจะพิจารณานามได้นามที่จะพิจารณาเนี่ยก็คือจิตอย่างหนึ่งก็คือใจหรือว่าวิญญาณอีกประการหนึ่งก็คือพิจารณาเจตสิกต่างๆ52นะเจตสิกก็เป็นสิ่งที่เกิดขึ้นดับพร้อมกับจิตมีอารมณ์เดียวกับจิตแล้วก็เกิดในที่เดียวกับจิตเรายกตัวอย่างเช่นเวทนาความรู้สึกก็เป็นเจตสิกนะแล้วก็สัญญาความจำก็เป็นเจตสิกเป็นต้นเมื่อพิจารณารูปนามอย่างละเอียดที่ทั่วและรอบคอบแล้วได้แล้วเนี่ยก็จะรู้ว่าไม่มีสัตว์ไม่มีบุคคลไม่มีตัวตนมีแต่นามรูปที่เท่านั้นที่เกิดมีแต่นามรูปเท่านั้นที่ดับครับอธิกายยกุติบุโลเดนะမြတ်စွာဘုရားဟောတဲ့အဘိဓမ္မာဒေသနာကိုအကျဉ်းချုပ်တော့တထဟုတ်တာအဘိဓမ္မထသတုဒ္ဓပရမတ္ထတောစိတ်တံစေရတိကံရူပံနိဗ္ဗာနမိတိတပ္ပရာစိတ်စေရတိယုတ်နိဗ္ဗာန်ဆိုတာပရမတ္ထတရား၄ပါးပဲရှိတယ်နော်ပရမတ္ထတရားတွေကိုသိမှသာလေနိဗ္ဗာန်ရမယ်ဒါကြောင့်မို့ပရမတ်ကိုသိဖို့ရအတွက်ပရမတ္ထတရား၄ပါးမှာယုတ်ပရမတ်ကိုသိဖို့ရအတွက်ယူပပရိက္ခညာအယုတ်က28မျိုးရှိတယ်ယုတ်က28မျိုး28မျိုးတည်တင်တိနဲ့ကျင့်တိတွေနဲ့တင်တိတွေနဲ့သိကျင့်တိတွေနဲ့သိမှယုတ်ကိုသိတယ်ခေါ်တယ်ယုတ်သိဖို့ရအတွက်အရေးကြီးတယ် Sayadaw refers to the manual or Abhidhamma book. Therein it is said that Chaitan, Chitatika and Rupa Nibbana, they are only four ultimate dhamma, paramata dhamma, ultimate truths, consciousness, mental factors, Chitatika, mental factors, and Rupa, material forms, and then Nibbana. There are only four types of ultimate truths. And then among them, you must first know the nature of material forms. They are described in the book 28 types of forms. You must first know the material forms. ขอโอกาสขออนุญาตนะครับสำหรับผู้ที่มีสมาธิก็จะมีโอกาสที่จะพิจารณาปรมัตถธรรม4ไปตามลำดับนะครับปรมัตถธรรม4ที่จะพิจารณาก็มีรูป28รูป28นี่ก็เป็นรูปต่างๆซึ่งสามารถศึกษาได้ในพระพิธรรมนะครับแล้วก็สำหรับพิจารณานามที่จะพิจารณาได้ก็คือจิตหรือว่าวิญญาณหรือว่าใจในประการหนึ่งอีกประการหนึ่งก็เป็นเจตสิกหรือว่าสิ่งที่เกิดขึ้นดับพร้อมกับจิตมีอารมณ์เดียวกับจิตและมีที่เกิดเดียวกับจิตยกตัวอย่างเช่นสัญญาเป็นความจำได้หมายรู้นะครับเวทนาก็เป็นความรู้สึกเป็นต้นเมื่อพิจารณารูปนามเนี่ยจนกระทั่งได้วิปัสสนาไปตามลำดับแล้วเนี่ยในที่สุดก็จะมีโอกาสรู้ถึงมรรคผลซึ่งมรรคและผลเนี่ยก็จะมีนิพพานเป็นอารมณ์ก็ชื่อว่าเป็นปรมัตถธรรม4ปรมัตถธรรม4เนี่ยก็จะมีจิตสิ่งที่เกิดพร้อมกับจิตก็คือเจตสิกเป็นนามธรรมมีรูป28แล้วก็มีนิพพานครับအဓိကယုတ်ကိုသိဖို့ရအတွက်ယုတ်ကဘုရားဟောတဲ့ယုတ်ဒီကလတ်တွေနဲ့ယုတ်ကလတ်တွေနဲ့အုပ်စုလိုက်ဖြစ်တာမို့လို့မြတ်စွာဘုရားဟောတဲ့တိုင်းယုတ်သိဖို့ရအတွက်ဓာတ်ကြီးလေးပါရှုရမယ်စတုဓာတုဝဝထံကမ္မထံဆိုရမြတ်စွာဘုရားဟောပါတယ်နော်အဲ့ဒါဓာတ်ကမ္မထံကိုရှုမှတည်းအမှုံနေကြမယ်အမှုံနေနဲ့တိဆောက်ကလတ်စီးတွေနဲ့တိဆောက်ထားမှာကလတ်တွေဖြစ်အောင်လုပ်ရမယ်အဲ့လိုသိမှတည်းအမှုံတိုင်းမှာယုတ်တွေပထဝီယုတ်အဘောယုတ်တေဇောယုတ်ဝါယောယုတ်အယောင်အနတ်ယတဩဇာဇီဝိတဇက္ခုကြီးနာကြီးနှာခေါင်းကြီးရှားကြီးစက္ကုပတာရယုတ်သောတာခန္ဓာစေဝကာယဆိုတာနော်အရိယဝတ္ထုယုတ်အမျိုးသားဖြစ်ကြောင်းယုတ်အမျိုးသမီးဖြစ်တောင်းယုတ်အတန်ယုတ်တို့အစ္ဆဒဗေဒမခွဲရင်ယုတ်က18မျိုးပဲရှိတယ်ဝိပဿနာရှုတဲ့ယုတ်က18မျိုးယုတ်အတုတွေကဆိုတော့အမုံလေးတွေကြားကအကာတတဆိုတာပြိစ္ဆေရယုတ်ယုတ်အတု
ရုပ်အစစ်တွေအမူအရာကိုရုပ်အတုခေါ်တယ်နော်ထိုင်တယ်လို့သိတာကိုကာယဝိညာဉ်ယုတ်သွားလျောင်းတယ်လို့သိတာကိုကာယဝိညာဉ်ယုတ်စကားပြောတာကိုဝစီဝိညာဉ်ယုတ်နော်လဟုတာတခါတွေပေါ်တယ်မုရုဒ္ဒနုညတ်တယ်ကမ္မညတ်တယ်အလုံးလုံးကောင်းတယ်တခါရုပ်အစစ်တွေအမူအရာကိုရုပ်အတုက10မျိုးရှိတယ်ဥပ္ပဇ္ဇယတဏ္ဍတိဇရတာအိဋ္ဌတာဆိုတဲ့ရုပ်အတုက10မျိုးရှိတယ်ရုပ်အတု10မျိုးနဲ့ရုပ်အစစ်18မျိုးနဲ့ပေါင်းလိုက်တော့ဘယ်လောက်လဲ28မျိုးပဲရှိတယ်အဲ့28မျိုးလောက်တော့သင်ရမယ်ပထဝီယုတ်ဆိုတော့ကပထဝီရဲ့သဘာဝလက္ခဏာကမဟာတဲ့သဘောပဲကက္ခလလက္ခဏာရှိတယ်အဲ့သူ့ရဲ့သဘောကိုသိမှလက္ခဏာကိုသိမှရုပ်ကိုသိတယ်သူ့လက္ခဏာနဲ့ကိုသိရမယ်စက္ခုကြီးရဲ့လက္ခဏာရှိတယ်သောတာကြီးရုပ်ရဲ့လက္ခဏာရှိတယ်အဲ့လက္ခဏာတွေနဲ့သင်သိကျင့်သိတွေနဲ့သင်နဲ့သင်ရမယ်ကျင့်လဲကျင့်တတ်အောင်အဲ့သင်ရမှာအဓိကတော့မသင်ဘဲနဲ့မသိဘူးသင်ရမှာပဲเนาะ Sayadaw advised that you need to learn, you need to study about the nature of the material forms. And there are 28 types of material form. Out of them, only 18 types of forms are objects for meditation, vipassana meditation. For example, Bhattavi, Abo, Tijo, Vayo, Vanok, Vanakana, Yata, Oza, Sakhu, Tota, Kana, Zewakaya, Ariyawatu, 80 Bawa, Pong Bawa, and Thasada. So these are 18 types of form for you to meditate vipassana meditation. The other 10 types of material forms are only manners or special hints or maybe images or something like the true material forms. They are also called anefana rupa, the 10 types of forms. On them you cannot meditate vipassana meditation. So only 18 types of forms are necessary for you to meditate on. And so Sayadaw advised you to study the nature and the nature of the rupa first. ครับขอโอกาสขออนุญาตแปลนะครับสำหรับปรมัตถธรรม4ได้แก่รูปเจตสิกรูปจิตเจตสิกนิพพานเนี่ยในสิ่งแรกที่ถ้าหากว่าเรามีโอกาสเนี่ยควรจะศึกษาก่อนก็คือรูปเนี่ยจะมี28ประเภทในรูป28ประเภทนี้มีรูปที่พิจารณาได้18ประเภทและอีก10ประเภทเนี่ยพิจารณาไม่ได้เรายกตัวอย่างรูปที่พิจารณาได้เช่นธาตุ4ก็คือธาตุดินธาตุน้ำธาตุไฟธาตุลมภาวะรูปก็คือรูปผู้ชายผู้หญิงหัตถยรูปก็คือรูปที่เป็นที่เกิดของจิตใจนะครับภาษาทรูปก็คือเป็นที่ตั้งของอายตนะภายนอก5ก็คือทางตาทางหูจมูกลิ้นกายเป็นที่ตั้งของการเห็นได้ยินได้กลิ่นรู้รสแล้วก็สัมผัสซึ่งทั้งหมดนี้สามารถจะรู้ได้ด้วยการศึกษาพระพิธรรมก่อนเมื่อมีความรู้เข้าใจแล้วก็เจริญสมาธิเพื่อให้ได้ฌานพอได้ฌานแล้วเนี่ยมีความชำนาญในฌานแล้วก็สามารถจะพิจารณารูปได้ครับရုပ်တည်သိပြီဆိုရင်ကောင်းတယ်ရုပ်က28မျိုးပဲရှိတယ်30ပုံလုံးကိုကြည့်ရမှာအကုန်လုံးကနော်30ပုံလုံးကြည့်တတ်မဲ့တက်ရှိအစ္ဆဒဗိဓာကိုကြည့်လိုက်တော့ဗာလဲရုပ်က28မျိုးပဲရှိတယ်ရုပ်အတုက18မျိုးရုပ်အတုက10မျိုးရုပ်အစစ်က18မျိုးလို့သိရင်ရုပ်ကိုသိတယ်ခေါ်တယ်ပေါ့အဲ့ရုပ်တွေမှမသိဘဲနဲ့ရုပ်ကိုသိတာမှမမြင်ရုပ်တွေကိုသိဖို့လိုတယ်ရုပ်တွေကအမှောင်လိုက်နိုင်တဲ့တိဆောက်တော့ကလပ်စီတွေတွေးပါအဲ့ကလပ်ကိုတက်ခွဲမှရုပ်တဲ့သဘောတွေသိမယ်ပထဝီရုပ်အဘောရုပ်တေဇောရုပ်ဝါယောရုပ်အယောင်ရုပ်အနတ်ရုပ်အယတမဲ့အမဲ့ရုပ်တွေကိုကွဲကွဲပြဲပြဲသိအောင်သင်သိကျင့်သိနေတဲ့သင်ရမယ်သင်လို့သိပြီဆိုတော့ဝိဇ္ဇာမျိုးစေပညာမျိုးစေတမ္မာဒိဋ္ဌိဉာဏ်ရမယ်အဲ့မှာတမာတိကောင်းတော့သိနိုင်ပါတယ်ဒါကြောင့်မလို့တမာတိကောင်းကောင်းနဲ့ဒီရုပ်တွေကိုရှာဖွေတဲ့နေရာယူပပရိက္ခဉာဏ်ရုပ်ကိုရှာဖွေတဲ့နည်းရှာဖွေလို့ရပြီဆိုရင်အသုံးချတယ်ဝိပဿနာဉာဏ်ရဲ့ဝိတမာတိကောင်းရင်ဝိပဿနာရှုလို့ရပါရုပ်တွေကိုသိရင်ရုပ်ကိုဝိပဿနာရှုလို့ရသွားပြီเนาะဒါကြောင့်မို့
ယုတ်တိသိပြီဆိုရင်တော့အာယောင်ယုတ်ကိုအာယုရမြင်သိစိတ်တွေအတန်ယုတ်ကိုအာယုရကြားသိစိတ်တွေအနံ့ယုတ်ကိုအာယုရနံသိစိတ်တွေအဲ့မှာနံတရားတွေကိုရှာလို့လွဲပါတယ်နော်ယုတ်ကိုသိဖို့ပဲအဓိကပဲယုတ်သိရင်နံသိမယ်ယုတ်နံပဲရှိတယ်ငါတို့ဘာယောက်ျားမိန်းမပုဂ္ဂိုလ်တ attva အတ္တကောင်လက်ပြောက်ကောင်လူကောင်နတ်ကောင်ဗျမဆိုတာကမရှိဘူးရှိတာကဘာလဲယုတ်နဲ့နံပဲရှိတယ်အဲ့နံကတာစိတ်နံနဲ့စေတသိက်နံအဲ့နံတရားတွေကိုရှာဖို့ရအတွက်အရေးကြီးတယ်အတိစိတ်လေးတွေသိကစိတ်က89စိတ်ရှိတယ်လောကီစိတ်က82စိတ်ရှိတယ်အဲ့စိတ်တွေသိအောင်မစိတ်မှရှင်းတဲ့စေတသိက်တွေက52လုံးရှိတယ်ဘယ်စိတ်မှာဘယ်စိတ်တွေရှင်းတယ်ဆိုတော့မြတ်စွာဘုရားအကုန်လုံးဟောပြီးသားပဲသိအောင်သင်သိနေတဲ့သင်ရမယ်ကျင့်သိနေတဲ့သိရမယ်သိမှစိတ်ဖြစ်တိုင်းဖြစ်တိုင်းယုံနံပဲစိတ်ဖြစ်တိုင်းဖြစ်တိုင်းယုံနံယုံနံလို့သိအောင်နာမရူပဝါဌာနညာယုံနံပဲရှိတယ်လို့သိအောင်နာမရူပဝါဝဒနာညာနာယုတ်ပဲရှိတယ်လို့သိတဲ့ညာရအောင်လုပ်ကြံလုပ်ရမယ်ဆရာတော် suggest again that you should learn the types of material forms first and then know their nature and then you will come to see that there is no soul, no God, no Brahma, no Sakha, no you, no me. They are only particles of material forms in your body. So you must first learn and study about the material forms and see by yourself through the vipassana meditation that there are only particles of material form in your body, no soul, no God, and then you move on to the knowledge of to know the nature of nama, mental entities, mental entities which are only consciousness and mental factors. They are taught in the text 89 types of consciousness and then associated mental factors. They are already out there in the books. You can learn and study fast, and then you see them through your insight meditation, and so you will see that there are only nama, mental entities, and rupa, material forms. No other, nothing else. No God, no Brahma, no Sakha, no soul. So first of all, you need, if you want to see the nature of nama and rupa, you must first develop samadhi. For the development of samadhi, you must first develop samadhi. ขอโอกาสขออนุญาตแปลนะครับสำหรับในการพิจารณาปรมัตถธรรม4ก็คือรูปจิตเจตสิกนิพพานเนี่ยสิ่งแรกที่ควรจะต้องพิจารณาก็คือรูป28นี่ก็ควรไปศึกษาพระพิธรรมแล้วก็ทำสมาธินี่ก็ทำจนได้ฌานต่างๆนะแล้วมีความชำนาญเรื่องวสีในฌานเนี่ยแล้วก็จะมีโอกาสพิจารณาได้ว่ารูปเนี่ยแท้จริงแล้วเนี่ยก็จะเป็นประกอบด้วยองค์ประกอบที่มีขนาดเล็กมากก็เรียกว่ากะลาปะนะครับแล้วก็มีองค์ประกอบย่อยๆไปอีกซึ่งองค์ประกอบย่อยๆทั้งหมดนี้มีการเกิดดับมีเหตุเกิดมีความดับมีปัจจัยให้เกิดมีปัจจัยให้ดับจนกระทั่งเมื่อเห็นทั้งหมดนี้เนี่ยก็จะได้ถึงกับคำว่าปัจจตังก็คือเห็นแจ้งด้วยตนเองแล้วก็ประจักษ์ด้วยตนเองก็จะไม่มีความสงสัยว่านี่เป็นสัตว์สังขารแล้วก็มีพระเจ้าหรือไม่เพราะว่าได้ประจักษ์ด้วยตนเองแล้วนะสำหรับการเจริญสัมมาสมาธิหรือว่าสมาธิถูกต้องจนกระทั่งได้ฌานเนี่ยก็จะมีโอกาสทำให้เจาะลึกเข้าไปในรูปได้แล้วก็พิจารณารูปได้แล้วก็สามารถพิจารณานามได้โดยนามเนี่ยก็จะต้องพิจารณา2อย่างก็คือจิตใจหรือว่าวิญญาณก็มี89ประเภทโดยย่อนะครับแล้วก็มีเจตสิกหรือว่าสิ่งที่เกิดขึ้นดับพร้อมกับจิตมีอารมณ์เดียวกับจิตแล้วก็อยู่ในมีที่เกิดเดียวกับจิตอีก52ทั้งหมดเนี่ย
ถ้าหากว่าเรามีสมาธิก็จะสามารถพิจารณาได้ ถ้าไม่มีก็เพียงแต่ได้แต่นึกคิดเอาด้วยเหตุด้วยผล แต่ผู้ที่มีกำลังสมาธิถึงขั้นฌานเนี่ยสามารถที่จะเจาะลึกไปแล้วก็เข้าใจสิ่งที่เกิดขึ้นได้อย่างชัดเจนแล้วก็แจ่มแจ้งด้วยตนเองเป็นปัจจัตตังแล้วก็จะต้องไม่ต้องมีความสงสัยอีกต่อไปครับอิติอิสัตตังวากายกายานุปัฏฐิวิหรติภิดาวากายกายานุปัฏฐิวิหรติอิสัตตภิดาวากายกายานุปัฏฐิวิหรติอิสัตตกายอิสัตตรูปกายนามกายในกายานุปัฏฐิรูปกายนามกายတို့ကိုဖမှန်ထက်ထရှုသည်ဖြင့်ဝိရတိနေ၏ဗိဓဝါကာယေဗိဓဖြစ်သောကာယရူပကာယနာမကာယတို့နဲ့ကာယ ानु ပတိရူပကာယနာမကာယတို့ကဖမှန်ရှုလျရှိတယ်အစ္ဆဒဗိဓဝါကာယေအစ္ဆဒဗိဓတလဲကာယ ानु ပတိဝိဟတိတိရူပကာယနာမကာယတွေကိုထက်ထက်ကရှုတယ်အဲ့လိုရှုလို့ရပြီဆိုနာမရူပဝဝဌာဏဉာဏ်ရပြီဆိုရင်သမုဒိယဓမ္မာနုပတိဝါဖြစ်ကြောင်းသဘောနဲ့ဖြစ်ခြင်းဝယဓမ္မာနုပတိဝါချုပ်ကြောင်းသဘောနဲ့ချုပ်ခြင်းတွေကိုသိအောင်လုပ်ရမယ်ပရိစ္ဆသမုပ္ပါတရားတွေသွားမယ်ဒီအကြောင်းတွေကြောင့်ဒီကျိုးတရားတွေဖြစ်တယ်ဆိုကံကြောင့်ကမ္မဇယုတ်စိတ်ကြောင့်စေတဇယုတ်ဥရုကြောင့်ဥရုဇယုတ်အာဟာရကြောင့်အာဟာရယုတ်လို့အကြောင်းတွေနဲ့ကသိအောင်ရုပ်တွေလည်းသူ့အကြောင်းနဲ့သူရှိတယ်အဲ့လိုသိအောင်စိတ်ဖြစ်တိုင်းဖြစ်တဲ့ယုံနာဖြစ်တိုင်းဖြစ်တဲ့အကြောင်းကြောင့်လို့သိအောင်အကြောင်းကိုရှာမယ်သမုဒိယဓမ္မာနုပတိဝါဖြစ်ကြောင်းကပါလဲအဝိဇ္ဇာတဏှာဥပါဒံသင်္ခါရကံစိတ်ဥရုအာဟာရဝတ္ထုအာယုံဖတ်တာယောနိသောမရတိကာရမြင်သိစိတ်ရဲ့အကြောင်းဟာအာလောကဆိုတဲ့အကြောင်းတွေကြောင့်ဒီမြင်သိစိတ်လေးဖြစ်နေတာမြင်သိစိတ်တွေကနံတရားတွေပဲအကြောင်းနဲ့အကျိုးနဲ့တကွာသိပြီဆိုရင်သမုဒိယဓမ္မာနုပတိဝါဖြစ်ကြောင်းတဲ့ဘောနဲ့ဖြစ်ခြင်းသဘောဝေယဓမ္မာနုပတိဝါချုပ်ကြောင်းသဘောနဲ့ချုပ်ခြင်းသဘောရှိတယ်သမုဒိယဝေယဓမ္မာနုပတိဝါဖြစ်ခြင်းသဘောနဲ့ဖြစ်ခြင်းသဘောချုပ်ကြောင်းသဘောနဲ့ချုပ်ခြင်းတဲ့ကိုအဖန်ပန်ထထရှုသည်ဖြစ်ဝိရတိနေရမယ်ဒါကအကြောင်းတွေကြောင့်အကျိုးတွေဖြစ်တယ်လို့ပြိဿသမုပ္ပါတရားတွေနဲ့ရှားမယ် Sayadaw moves on to talk about the vipassana meditation a little bit. He asks you to meditate on the nature of nama and material forms and mental entities inside your body and outside in other bodies about the other bodies and so you meditate you contemplate the nature of nama and rupa and then you move on to another level to focus on the cause and the nature of the rupa, nama and rupa. What causes that rupa, kamaja rupa are caused by kama, chaitaja rupas are caused by chaita, and aharaja rupa are caused by ahara, and uduja rupas are caused by uduj. So that way, and then you just you can also refer to the paticca samuppada, what are the cause of ignorance, the avijja, what are the cause of craving, tanha, and so you need to find out the cause and their nature. So this is called in Pali samudaya dhammanupasi, vaya dhammanupasi. ขอโอกาสขออนุญาตแปลครับสำหรับในตอนนี้ท่านก็ได้กล่าวว่าสิ่งที่ต้องพิจารณาเนี่ยก็มีทั้งรูปและนามนะครับสำหรับรูปเนี่ยก็จะมีเหตุปัจจัยให้เกิดอยู่4ประเภทก็คือจิตตชรูปก็คือรูปที่เกิดจากจิตกัมมัชชรูปรูปที่เกิดจากกรรมอุตุชรูปรูปที่เกิดจากสิ่งแวดล้อมคือความร้อนความเย็นแรงดึงแรงดันเป็นต้นแล้วก็อาหารรูปหรือว่ารูปที่เกิดจากอาหารเรื่องเหล่านี้เนี่ยเป็นเรื่องที่ถ้าหากว่ามีสมาธิแล้วสามารถจะพิจารณาแล้วประจักษ์ได้ซึ่งสามารถที่แล้วก็สามารถที่จะน้อมไปเข้าไปในพิจารณาในปฏิจจสมุปบาทได้เช่นว่า
สามารถพิจารณาได้ว่านับจากจุติจิตหรือว่าจิตที่ตายของชาติที่แล้วเนี่ยมาเกิดในปฏิสนธิในชาติปัจจุบันเนี่ยมีอะไรเป็นเหตุเป็นต้นก็สามารถที่จะพิจารณาได้ครับအရေးကြီးတာအဲ့ဒါပဲနိအကြောင်းနဲ့အကျိုးတွေပဲလောကမှာဖြစ်နေတာကအကြောင်းနဲ့အကျိုးပဲရှိတယ်လောကမှာဖြစ်နေတဲ့သစ္စာလောကီသစ္စာကိုသိတယ်ပြီဒီအကြောင်းကြောင့်ဒီအကျိုးဖြစ်တယ်ဆိုသမုဒိယဓမ္မဖြစ်ကြောင်းကဘာလဲအဝိဇ္ဇာတဏှာဥပါဒံဖြစ်လို့ရုပ်တည်နေနေဖြစ်တာပဲအကြောင်းရှိလို့အကျိုးရှိတာလို့အကြောင်းလည်းသိသွားပြီအကျိုးလည်းသိပြီအကြောင်းမရှိရင်အကျိုးလည်းမရှိဘူးအကြောင်းချုပ်တော့အကျိုးလည်းဖြစ်ပြနေစာအကျိုးလည်းဖြစ်ပြနေစာအကြောင်းလည်းမရှိအကျိုးလည်းမရှိတဲ့တောင်တော့ဝိပဿနာဉာဏ်နေနဲ့နေရမှာအဲ့လိုနေနိုင်ရန်အတွက်စိတ်ဖြစ်တဲ့ခန္ဓာ၅ပါးဖြစ်တဲ့အကြောင်းကြောင့်ပါပဲ30ပုံလုံးကကြည့်လိုက်တော့ယုံနဲ့နာပဲရှိတယ်အဲယုံနာကိုတော့ဒုက္ခသစ္စာလို့သိဒုက္ခလည်းသိသွားပြီဒုက္ခဖြစ်ကြောင်းလည်းသိသွားပြီသမုဒိယသစ္စာနဲ့ဒုက္ခသစ္စာကိုသိသွားပြီလောကမှာဖြစ်နေတာကဖြစ်ကြောင်းနဲ့ဖြစ်ခြင်းလည်းသိတွေ့အဲ့ဒါတွေအနိစ္စဒုက္ခအနတ္တလို့ဝိပဿနာဉာဏ်တွေရင့်နေအောင်လေ့ကျင့်ခံလုပ်အောင်မှာအဲ့ဝိပဿနာရဲ့အရှုခံတွေဒါတွေရှိအကြောင်းလည်းမစွဲတော့ဘူးအကျိုးလည်းမစွဲအကြောင်းလည်းကြောက်အကျိုးလည်းကြောက်ပြီနောက်ပိုင်းအကြောင်းတွေအကျိုးတွေကုန်တဲ့နေရာအစွဲကင်းပြီးတော့နိဗ္ဗာန်ကိုမြတ်သောတပတ္တိမဲ့ဒိဋ္ဌိဝိသိကိစ္စကင်းပြီးတော့နိဗ္ဗာန်မြင်မယ်ခေါ်ကအကြောင်းနဲ့အကျိုးလောကမှာဖြစ်နေတာကအကြောင်းနဲ့အကျိုးပဲရှိတယ်ငါမရှိဘူးသူတော်ဘာယောက်ျားမရှိဘူးအနိစ္စအစုပုံဒုက္ခအစုပုံအနတ္တအစုပုံပဲရှိတယ်လို့သိနေပြီဆိုရင်တော့စွဲစရာမရှိတော့ဘူးเนาะသမုဒိယဓမ္မနုပါတိဝေယဓမ္မသမုဒိယဝေယဓမ္မနုပါတိဝေရတိเนาะနာသကိဉ္စီလောကေဥပါရိယတိဧဝံဘိခောဘိက္ခုဘိက္ခုကာယေကာယ ानु ပတိဝိဟရိကာယေယောပေါင်းနာကာယ ानु ပတိယောပေါင်းနာအပေါင်းကိုအဖန်မှန်ရှုသည်ဖြစ်ဝိဟရတိနေနိုင်အောင်ကာယ ानु ပတရာသတိပ္ပံအာနာပါနပပကနေနိဗ္ဗာန်ပေါက်တဲ့ထီအောင်မြတ်စွာဘုရားဟောထားပါတယ်ဒါကြောင့်မလို့မြတ်စွာဘုရားဟောတဲ့တိုင်ကျင့်နိုင်အောင်အဓိကတော့ယူပပရိက္ခဉာဏ်နာမပရိက္ခဉာဏ်ယုံနာကိုသိရလို့တယ်ယုံနာကဒုက္ခသစ္စာပဲယုံနာကိုမသိဘဲနဲ့ဒုက္ခသစ္စာကိုမသိနိုင်ဘူးဒါကြောင့်မို့ယုံနာကိုသိအောင်ယုတ်ကိုသိတဲ့ဉာဏ်နာကိုသိတဲ့ဉာဏ်ယုတ်တိနံတိသိအောင်သင်ဖို့သင်သိနေတဲ့သင်နာသင်သိနေတဲ့သိဖို့လို့တယ်ကျင့်သိနေတဲ့သိရင်ဘယ်ချိန်နေပွားလို့ရတယ်နော်ပိုက်ဆံရှာသလိုပေါ့ပိုက်ဆံရှိအောင်ရှာရတယ်ပိုက်ဆံမရှိဘဲနဲ့သုံးလို့မရဘူးဒါကြောင့်မို့ယုတ်တိနံတိကိုရှာရမယ်ရှာပြီးဆိုရှိပြီးဆိုရင်ဘယ်ချိန်နေတဲ့ဝိပဿနာရှုလို့ရဝိပဿနာဉာဏ်ရဲ့အဆုံးမှာသစ္စာလေးပါးသိရင်နိဗ္ဗာန်ရမယ် So Sayadaw says it is like in common sense in terms of common sense it is finding out of the cause and effect the nama rupa mental material and mental forms material forms and mental entities are caused by an avijja tanha upadana karma so you must know their cause and how they appear in this world there is nothing else than nama rupa all around us in the whole universe in the whole existence and all types of existence 31 in all 31 planes of existence there are only nama and rupa you must find out nama and rupa first and their cause that you will find out their cause avijja ignorance tanha craving upadana clinging and karma doing again and again so you must first develop samma samadhi and samma ditti because the Buddha has taught us how to develop the samma samadhi samma samadhi to get to nibbana ขอโอกาสขออนุญาตแปลนะครับสำหรับการพิจารณาวิปัสสนาเนี่ยก็จำเป็นจะต้องได้สมาธินะครับแล้วก็นำไปพิจารณาเหตุรูปนามใน31ภพภูมิซ้ำแล้วซ้ำเล่าให้หมดอย่างเช่นว่าในสมุทัยธรรมะซึ่งมีอวิชชาตัณหาและกรรมเนี่ยก็จะต้องพิจารณายกตัวอย่างเช่นว่า
เวลาจะเกิดเนี่ยสัตว์ทั้งหลายก็มีอวิชชาเห็นว่าเป็นสัตว์เห็นว่าเป็นบุคคลแล้วก็เป็นปัจจัยที่ทำให้เกิดประการหนึ่งมีตัณหาก็คือภาวะตัณหาก็คือเป็นเหตุตั้งความปรารถนาให้เกิดในภพต่างๆเช่นปรารถนาจะเกิดในเป็นมนุษย์ที่มีลักษณะอย่างนั้นอย่างนี้เป็นเทวดาเป็นต้นแล้วก็มีกรรมก็คือกุศลกรรมและอกุศลกรรมเนี่ยอวิชชาตัณหากรรม3อย่างนี้ก็เป็นเกิดให้เป็นเหตุให้เกิดภพแล้วก็เกิดชาติตามลำดับซึ่งพวกนี้จะพิจารณาได้ก็จะต้องมีสมาธิและพิจารณาตอนที่ไปจนกระทั่งถึงตอนที่จุติจิตของชาติที่แล้วแล้วก็ปฏิสนธิคือจิตเกิดของชาติปัจจุบันเป็นต้นว่ามีอวิชชาตัณหาและกรรมอะไรเป็นเหตุเกิดเมื่อพิจารณานามรูปทั้งหลายแล้วเนี่ยก็จะเข้าใจถึงลักษณะ3ก็คืออนิจจังทุกขังอนัตตานะครับแล้วก็จะมีโอกาสเข้าถึงพระนิพพานได้โดยตามลำดับของวิปัสสนาครับติသစ္စာလေးပါးသိဖို့သာသနာပြုမှာဒါပညာသာသနာပညာကျင့်စဉ်နေကျင့်တော့တမာရီကုနော်ပညာကျင့်စဉ်နဲ့မနှောမှာသာသနာတည်တယ်ဒီလိုကျင့်စဉ်နေကျင့်တော့ကျင့်စဉ်အဆုံးမှာသစ္စာလေးပါးသိတော့ပညာကျင့်စဉ်အဆုံးမှာသစ္စာလေးပါးသိဖို့လို့ပဲလို့နော်သစ္စာလေးပါးသိရင်နိဗ္ဗာန်မြင်တော့တာပဲသစ္စာဉာဏ်ရသွားပြီစေတုသစ္စာပရိစ္ဆာရကမောဟသစ္စာလေးပါးကိုမသိအောင်ဖုံးသွားတဲ့မောဟကဘောဟတန်တရားတစ်လျှောက်လုံးဖုံးတာခုလည်းမသိရင်ဖုံးနေမှာပဲခုကသိဖို့ရအတွက်ဘုရားကတမာရီကျင့်စဉ်ပညာကျင့်စဉ်တွေကျင့်ဖို့ရအတွက်တမာရီသာသနာပညာသာသနာမနောမှာပြုရမယ်မနောကံကောင်းအောင်ကျင့်တာကိုတမာရီကျင့်စဉ်တွေကျင့်နေရင်မနောကံကဖြူစင်မယ်ပညာတွေကျင့်နေပညာကျင့်စဉ်တွေပြည့်တာရေးဖြူစင်ပြီးတော့เนาะအဖြူစင်ဆုံးပြည့်တဲ့နိဗ္ဗာန်ထီအောင်ရောက်နိုင်ပါတယ်ဒါကြောင့်မို့သီလပညာကျင့်စဉ်ရှိနှံကတမာတိကျင့်စဉ်ရှိသီလเนาะသီလသမာဓိပညာသိက္ခာ3ပါးဖြင့်တည်ထောင်ဖန်ဆင်းထားတဲ့ဘုရားရဲ့အဆုံးအမသာသနာကြီးမပြောက်ဖို့ရအတွက်သီလကျင့်စဉ်တွေကိုယ်မှတည်အောင်နှုတ်မှတည်အောင်သမာဓိကျင့်စဉ်ကပညာကျင့်စဉ်ကမနောမှတည်အောင်သာသနာပြုတဲ့ပုဂ္ဂိုလ်တို့တွေဖြစ်၍သာသနာတော်ရဲ့အဆုံးအမသစ္စာလေးပါးသိပြီးတော့နိဗ္ဗာန်ကိုမြင်နိုင်တဲ့သူတော်ကောင်းတွေဖြစ်ကြပါလို့ဟုဆုတောင်းပဌနာပြုကြပါကုန်Sadhu, sadhu, sadhu. Sayadaw prays that all of you may be able to develop sila, samadhi, panya, until you get to the nirvana and spread the sadhana as much as you can. Sadhu, sadhu, sadhu. ขอโอกาสขออนุญาตแปลนะครับท่านเสียดอกก็ให้พรว่าขอให้ท่านทั้งหลายเนี่ยมีความเจริญทั้งในศีลสมาธิปัญญาอันเป็นสิกขา3ในพระศาสนานี้จนกระทั่งถึงพระนิพพานเมื่อท่านถึงพระนิพพานแล้วขอให้ท่านได้มีโอกาสเผยแพร่ศาสนาของพระบรมศาสดาครับSadhu, sadhu, sadhu. Arahang Samma Sambuddho Bhagava Buddhaṃ Bhagavantaṃ Abhivādhami Svakhato Bhagavata Dhammo Dhammaṃ NamassāmiสุปฏิปันโนภควโตสาวกสังโฆสังฆังนะมามิShe said, "Oh, can go now." Can go now. Please. Imaya dhamma dhamma patipatiya. Amya we sharing merit. I pay respect. More. Imaya dhammanu dhamma patipatiya
พุทธังพุเสมิอิมายาธัมมานุธัมมปริปัตติยาธัมมังพุเสมิอิมายาธัมมานุธัมมปฏิปัตติยาสังฆังพุเสมิอัฏฐาอิมายาปฏิปัตติยาสาดิมรณางามริมรณามาปฏิโมเสสามิอิทัมเมปุญญังอาโสรคยาวะหังโหตุอิทัมเมปุญญังนิพพานัสสะปัจจโยโหตุมะมะปุญญาภาคังสัพพสัตตานังปาจิมิเตสัพเพเมสัมมังปุญญาภาคังลัพพันตุสาธุสาธุสาธุ